นี่บางรูลาดีรออาเองยืดมีในวันนั้นอาเองยืดมีอาเจ้าก็จะกรุณาว่านับยุนเนสอาจิคุยจารีโฮเทลปัตมานีอาพิเศษกับเบญจดานีทุเรียนีอาอนุมานาเบญจดานีพิเศษกับเบญจดานีคือปัตมานีอารอไม่เนี่ยผู้เนี่ยยาเลยเรียบโกเนี่ยไม่ฟังกูอาอยู่ยืนกิจสัตว์ที่เราบ่งยาเนี่ยบุญญาญาณอริยปุคคลเนี่ยจะไม่ตังค์โอ้อาวุธกูนิพพานอาญัติหมอกอยู่กูว่าดีเลยญาณเนี่ยเสียๆนิพพานโอ้แก่ๆเทนเนียนเนลูกตาญาณสักขุนาปฏิตัปปะโตตัปปิตานามตัตตะนานามญาณสักขุนาญาณเนี่ยสิปฏิตัปปะโตชุญญะดีဖြစ်จ้ะตัตตะนาตัตตะนามีอีသဒ္ဒနနာမသဒ္ဒနမိမြင်တယ်နိစ္စမြင်တယ်မြင်တယ်လို့ဆိုတာတခြားဘူးဉာဏ်ရရှိတဲ့မြင်တာပြောကာယမေဇောမေဥတည်ကြတဲ့ပုဂ္ဂိုလ်များမက်စိတ်ပေါ်သေးခဏမက်စိတ်ပေါ်သေးခဏသဒ္ဒနကိစ္စတက်လို့မေဥတည်ကြတော့ပရိကာဥဇာအနုလုံကုတ္တရခုမေဇောမေဥတည်ကြတယ်နေရာမေဇောလည်းပြောလိုက်ပြောမက်စိတ်ကိုရမဉဏ်လည်းရတော့မက်ပုဂ္ဂိုလ်လည်းဖြစ်အဲ့ဒီမေဇောဆိုတဲ့ခဏလေးအခက်အတန့်လေးကဒသနာကိစ္စတတ်တယ်လို့ခေါ်တယ်ဒသနာကိစ္စတတ်တယ်ဆိုတော့ဒသနာသရာကဘာဟောလဲဆိုတော့မြင်တာဟောမြင်ခြင်းကိစ္စတတ်တယ်ဘာမြင်လိုက်တယ်ဆိုနိဗ္ဗာန်မြင်တယ်ဒသနေနာတိပထမနိဗ္ဗာန်ဒသနာတော့ဒသနေနာတိဒသနာဟူဒီကဝါမြင်သည်ဟူဒီကလို့ပထမအရှိမဆိုပထမဆုံးနိဗ္ဗာန်နိဗ္ဗာန်ကိုတဏ္ဍနာတော့မြင်ခြင်းကြောင့်တဏ္ဍနာမှာတဏ္ဍနာမူ။ဒါတဏ္ဍနာလုံးတောက်ကြီးလာတဲ့အခဲဘယ်ဘဝတုန်းကဘယ်ကြိဘယ်ခါဘယ်ကာလမှာနိဗ္ဗာန်မြင်ဘူးတာမဟုတ်တဲ့။တရားပေါ်များအာထုကျိုးစားပြီးအလုံးလောကမှာပထမဆုံးသောတာပတ္တိမဉ္ဇဉ်ရာခြင်းခဏနိဗ္ဗာန်ကိုပထမဆုံးမြင်ရတယ်။ဒါကြောင့်မေဝတိမေဇောချတဲ့အခါပရိကဥဇာနိလုံကုတ္တရပုမေဇောလို့ပြောလိုက်တဲ့ခဏလေးဒသနာကိစ္စတတ်တယ်လို့ခေါ်ရဲ။ဒါကြောင့်လည်းသတ္တပတိမေညာမှာပြတဲ့နေရာကျဒသနိနာဘာဒဘာဒသနိနာမြင်ခြင်းကြောင့်ဘာဒဘာပေကုသောတရားစုကိုပေကြဂုံကြီး။ဒါသတ္တပတိမေညာရတော့ဒသနာကိစ္စတတ်လိုက်။ဒါစာရောပြောဓမ္မလေးပြောတယ်မြင်လိုက်မြင်ခြင်းကိစ္စတတ်လိုက်။အမြင်လိုက်ကြတဲ့နိဗ္ဗာန်မြင်တယ်လို့ပြောတာ။အာဒသနာကိစ္စအဲ့ဒါမိသားကြီး။ဒါကမိညာပူဇာရတဲ့အရိယပုဂ္ဂိုလ်ကနိဗ္ဗာန်အာရုံပြုရကြတော့ဉာဏ်ရစီရခြင်းမျက်မှောက်ခင်တယ်မြင်လိုက်ကြရည်။ဒါကပစ္စကသိတ္တကနီးရဲ့။ဒါကကောင်းပါရဲ့မေဇောပူဇောမိညာပူဇာမရသေးတဲ့ပုထုရှင်ပုဂ္ဂိုလ်ကြတဲ့နိဗ္ဗာန်အာရုံပြုတာဘယ်နဲ့လုပ်ပါအနိမာနသိတတ်တဲ့နေရာချင်းပြကြတယ်အနိမာနနဲ့ညတာပါအနိမာနသိတတ်တဲ့ဆိုတော့ဒါခေါ်လေအမှားမျက်မှတ်စမျက်မှတ်စလို့အာရုံပြကြရည်ဟုတ်မှန်ပါရဲ့ဆရာမျက်မှတ်စလို့အာရုံပြကြရည်ခုနသိတတ်ကနိဗ္ဗာန်ကိုဒီလိုမျက်မှောက်ပြကြတယ်လို့အရိယာမျက်မှောက်ပြတာကတစ်မျိုးသူဒီရင်ပုဂ္ဂိုလ်ရဲ့မျက်မှောက်ကြည့်တာကတစ်မျိုးလို့ဒီလိုနှစ်မျိုးနှစ်စားပြည့်ခွဲကြပြီးပြသွားလို့ဒီတော့ငါတို့လူငါဆိုတဲ့လူဒီကားတွေကသူဒီရှင်တွေကဖြစ်နေရောသူဒီရှင်တွေဖြစ်နေတော့နိဗ္ဗာန်မနဲ့လုံမျက်မှောက်ကြည့်ရပါမလဲလို့ညောမိုက်ညောရမ်းပြီးတော့မျက်မှောက်ကြည့်ကြမယ်အာရုံကြည့်ကြမယ်တဲ့ဟုတ်လားမှန်ပါတော့ကြာဒါအနိမနာကြီးခေါ်ညောမိုက်ညောရမ်းပြီးအာရုံကြည့်ပါဒါညမယောရည်အာရုံပြုပါအနိမန္တနေရာပြအာရုံပြုပါဆိုတော့နိဗ္ဗာန်ရဲ့အတိတ်ရဲ့ယတ္တလုံးလုံးတရားနဲ့မပြည့်ရင်ဘယ်နဲ့လို့ပြောမှန်းလားညမလို့ပြပါမဖြစ်နိုင်ပါဘူးဆရာဘယ်နဲ့နည်းနည်းမှပြောမှန်းလို့ပြမှာမို့ဒါကနိဗ္ဗာန်ပြောမှန်းလို့အာရုံပြုပါဆိုတဲ့အနိမန္တသိတ္တတန်နေရာပြတို့လူစုတွေအာရုံပြုတတ်ပါစေလို့ဒါနိဗ္ဗာန်ရုံလုံးထော်ပြရနိဗ္ဗာန်ရဲ့တရေကိုတရေသားနဲ့နိဗ္ဗာန်ရဲ့သဘောဝတ္တကြီးနိဗ္ဗာန်ရဲ့ဂုံတုတ္တတုတု
อะเดยดีดิทุบพอพี่รอเปียวอะเตยอะจ้าจ้าเอ้อน่ะมาล้ําพี่รอเหี่ยวมั้งลูกอารมณ์อยู่จ้ะเด้ธรรมะอนุมาอนุมานะไปแต่ๆเพิ่นแหละเอ้ออะเตยชาจิปะดาดาลีหลูไรปกโกไรนิพพานโกอารมณ์อยู่နိုင်ดล่ะสุดะไม่อยู่နိုင်บูเด้เนาะมามาเด้อจ้ะอยู่နိုင်ล่ะไม่อยู่နိုင်หรอกจ้ะนาตะเรียลูอเซนน่ะนี่คว้ยตัวบ่นิพพานโกนิพพานเตยาโหนาได้แต่ปกโกฮ้อได้แต่ปกโกอเปญงามิวะกินเส้นในปกโกมานิพพานนาอยู่ได้ฮ้อได้ทีนี้ก็แลมีอยู่กูมีอยู่ตําราเนี่ยสุดาจะตีตัวอะคุณนี่ก็ลาใจนิพพานโหอารมณ์อยู่เลยสุดาก็ปกโกได้อารมณ์อยู่ได้ล่ะสุดาบ่ออกบากูเนี่ยอริยะปกโกเนี่ยกัลยาณปุถุชนปกโกมากล่ะเลยอารมณ์อยู่ได้ถูกล่ะมามาแล้วจ้ะอันดับปุถุชนสุดาปัญญาญาติลงๆไม่ရှိတယ်อันดับปุถุชนนิพพานอารมณ์อยู่ဖြစ်ได้อ่ะไม่ผิดหรอกจ้ะผิดนะมามาแล้วจ้ะผิดไหนกูเนี่ยถ้าตะนี้อย่างงายะตัวเนี่ยงาอุดรปกโกเนี่ยมาอันดับปุถุชนนิพพานมะฮ้อนะฮ้อม้อมาเลยเจอตัวเลยสึกาเนี่ยอไกรู้กูไหนกูอ่ะนิพพานกูอารมณ์อยู่ในเลยสุดะอนุมานะไตตัตตะเนี่ยมาป้าล่ะป้าอันดับปุถุชนมาป้าဒါပေမဲ့ကတော့ပြည့်စင်ပြည့်စင်ပြည့်စင်နေပေါ့ကနော်မှန်ပါတယ်ကွာမပြုတ်နိုင်ဘူးဆိုတဲ့အထင်ပါလားအန္တပုဒ္ဓရှင်မပြုတ်နိုင်ဒါကြောင့်မွေးလာတာအန္တပုဒ္ဓရှင်ဘဝနဲ့မွေးအန္တပုဒ္ဓရှင်ဘဝနဲ့နေဒီဘဝနဲ့နေရတော့ဘယ်လိုများအဖြစ်ဆုံးလိုက်ကလေးဆိုတဲ့သဘောလေးကိုပြန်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 စဉ်းစားရကိုယ်ကိုယ်လည်းကိုယ်အများထုတ်အများတွက်ငါဘယ်လောက်တန်းတက်လာပြီငါဘယ်လောက်တန်းမြင့်လာပြီနဲ့ကိုယ့်ရဲ့တန်ဖိုးလေးကိုပြန်ပြန်ပြီးတော့ချိန်ထိုးဝန္ဒရာရှိရင်ပြန်ပြဝန္ဒာကြည်တိချာရင်နိဗ္ဗာန်ကိုအာရုံပြုဝင်ပြီနှမျိုးနဲ့ဆန်းဆန်းထားတဲ့အ ਨੇ ကပြည့်စုံပြီပြည့်စုံသိတတ်တာနည်းပညာပူညာရကြတဲ့အရိယပုဂ္ဂိုလ်များမျက်မှောက်ပြုနည်းနည်းဆိုအနိမ့်မှန်သိတတ်တာနည်းကလျာဏပုဒ်ပြည့်စုံသုလသောတာပန်တို့ပြုအပ်တော်အာရုံပြုနည်းဒါမှမဟုတ်မှန်ပါလားဆရာအဲ့ဒါအနာပုဒ်ပြည့်စုံပါလားမပါပါဘူးဆရာပါဘူးဒါပါလေဒီမှပြုတာပဲကြည့်ရဘူးတဲ့မပြောမှန်းတတ်ဘူးမယောရမ်းတတ်ဘူးတဲ့နိဗ္ဗာန်နဲ့ဒီနဲ့မအားစားဘူးတဲ့နာကြံကောင်းလားကောင်းပါရဲ့ဆရာရှင်းချာမကောင်းလားကောင်းပါရဲ့ဆရာဝင်းနေကြံမကောင်းလားကောင်းပါရဲ့ဆရာပြေးခြင်းကြံမကောင်းလားကောင်းပါရဲ့ဆရာပြေးရအေးလေနော်မှန်ပါရဲ့ဆရာလူရဲ့လူဝအုံနေရခဲ့လူဝလည်းလူလာဖြစ်လေသည်ပြီးတော့သာသနာကြီးထွန်းကန့်နေတဲ့ဗမာနိုင်ငံလည်းလာဖြစ်လေသည်ဒီကရှင်ရင်းရာဒီအစင်အဆက်ကြည့်ကြတော့လည်းဗမာလူမျိုးအစ်စ်ဒီမျိုးတဲ့ဗုဒ္ဓဘာသာကိုးကွယ်လာတဲ့လူမျိုးတွေမှရသန်းနဲ့အခုလိုတဲ့အမတန်တန်ဖိုးရှိတဲ့အခွင့်ကြီးနဲ့လွဲကျင်တဲ့လွဲရတယ်ဆိုတော့ဖလီရာအကောင်ကြီးဟုတ်လားမှန်ပါတယ်ဆရာနိဗ္ဗာန်ပျော်မှကျော်ရပြီးတော့အာရုံပြုတဲ့အနိမ့်မှန်သိတတ်တာအဖြစ်အာရုံပြုတဲ့အထက်တောင်မပါလာဘူးအတ္တပုဒ်တွေညာနောက်မှန်ပါတယ်ဆရာဝင်နေကြအောင်လားကောင်းပါတယ်ဆရာဒါနိဗ္ဗာန်တကယ်ခေရှားရှိတဲ့တေဟုတေသားလည်းပေါ်လာအောင်၎င်းပိဿကသိတတ်တဲ့အနိမနာသိတတ်တဲ့ဆိုရင်အာရုံပြုနည်းနှစ်နည်းလည်းပဲအတိတ်ရဲ့ရှင်းသွားအောင်မငင်းနိုင်တဲ့အခြေခံလေးတွေကစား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 ပြပေးမယ်ပြလာတဲ့သဘာဝအလေးတွေပြပြချမှတ်ကြပြီးတော့ပြန်ပြန်လည်းဝေဖန်ကြမဝေဖန်နိုင်လည်းပိုင်နေမဟုတ်ဘူးဘာမှမပိုင်ဘူးဒါဝေဖန်ရတာပိုင်နေညာလည်းပွင့်လဲလာတယ်တိုးတက်တယ်ဝေဖန်ပြီလားဒါတော့တကယ်လေးပြတော့တာမငင်းနိုင်တော့အခန်းလေးကရင်ကျူချာမှာကိုပဲစိတ်စေတသိက်ရုပ်နိဗ္ဗာန်လေးရသောပရမတ္တတရားခင်ရှားဟောထားတာရှိတယ်မြတ်စွာဘုရားကိုရမဟောတော်မူတဲ့အတိုင်းအဲဒီစိတ်စေတသိက်ရုပ်နိဗ္ဗာန်လေးရသောပရမတ္တတရားဒီတကယ်ခင်ရှားရှိတကယ်ရှိအဟုတ်ရှိအမှန်ရှိဧကန်ရှိဆိုတဲ့တရားလေးကကိုရမဟောထားရှိုံရှိကလေးတွေမငင်းတာအောင်ဆိုပြီးတော့စိတ်ရှိုံလေးကစပြစိတ်ရှိတယ်စေတသိက်ရှိတယ်ရုပ်ရှိတယ်လူရောဒီရောမဟုတ်ငါကိုယ်တိုင်ရှိဒီဒီလိုရောနော်မှန်ပါရဲ့ဆရာသိစေတဲ့ရုပ်ဆိုတဲ့ပရမတရားလုံးမှာတကယ်စီမံသိဆိုတဲ့ကနိဗ္ဗာန်မရှိဘူးလို့မြင်ဖြစ်ပါမဖြစ်ပါဘူးဆရာအဖြစ်နိုင်တော့မြင်ရလို့ရှိရင်လည်းယုတ်ဒီယုတ်တာမတန်မဲနဲ့မြင်တယ်ခေါ်တယ်မမှန်မဲနဲ့မြင်တယ်ခေါ်နော်မှန်ပါလေဆရာဒါရင်သိစေတဲ့ရုပ်ဆိုတဲ့ပရမတရားလုံးမှာသင်္ချာရှိလို့ပဲနိဗ္ဗာန်တက်ကြည့်တဲ့တကယ်သင်္ချာရှိလို့ဆိုတဲ့အပညာပေါ်မသွားဘူးလားပေါ်လာပါဆရာအဲ့ဒါမမြင်နိုင်တဲ့အခြေခံလေးတွေကစအပြတဲ့မှတ်ခဲ့ပါလို့ပေါ်ဆက်မလုပ်ပါဘူးဒီတော့သိစေတဲ့ရုပ်နိဗ္ဗာန်ကိုပရမတ္တတရားသိကြကြမှာသင်္ချာဟောထားတဲ့စကားအဲဒီစကားဟာသ
ိတ်စေတသိက်ရုပ်နိဗ္ဗာန်လို့လေးလေးလေးသာပြတဲ့အ ਨੇ ကစိတ်လည်းဖွင့်ဆိုသွားပြီးသင်ကြကြမှာစေတသိက်လည်းဖွင့်ဆိုသွားပြီးရုပ်လည်းဖွင့်ဆိုသွားပြီးစိတ်ပိုင်းစေတသိက်ရုပ်ပိုင်းနိဗ္ဗာန်ကိုတော့၎င်းသင်ယူကြမ်းကနိဗ္ဗာန်ဆိုတာဘာလဲလို့ပြောတော့နိဗ္ဗာန်ဆိုတာနိဗ္ဗာန်နဲ့ပတ်လာလောကုတ္တရသင်္ခါတသတိမေကညာလေးနဲ့သစ္စိကာတ္တံမေကဖလမာလမဏဘူတဝါဏသင်္ခါတာယတဏှာယနိခံတ္တံနိဗ္ဗာန်နန္တိဟုတ်သတိအဲ့ဒါပြင်းယူဒီတဲ့တို့အပြိမာသင်္နာပြင်းယူသင်္နာတက်တက်ဒီတဲ့တော်တော်ပါပါလိမ့်ပြင်းယူသင်္နာတက်လို့ဘုံမိုင်အောင်၆တိုင်းအောင်၉တိုင်းအောင်ဆိုတဲ့ပုဂ္ဂိုလ်တွေလည်းပါပါလိမ့်ကြည့်ပါလေတို့တကုတ်ခုမှလည်းလေးပြေးသွားတယ်အရင်တော့ပြင်းယူသင်္နာတွေတော်များပါအဲ့ဒါလူရင်းနဲ့ပြည့်ပြီးတော့ဒါလုံးချက်တက်တာတက်တာအရှိဘာလို့လို့ဖြစ်တက်ပြီးတော့သင်္ကြန်တက်ရောက်လာတော့အလုံးချလုံးလို့ဘုရားကွန်များဟောတာဒါစကားနဲ့လို့ပြောတာကလင်းဆိုလင်းနာရှိတန်ဖိုးရှိတဲ့ပြည်စီကိုယ်နဲ့ပြည်ရောက်တာကိုယ်အလုံးချမှန်းပြီးရှင်းလက်ကြောက်ပါရတဲ့ဆိုတဲ့ဒိဋ္ဌိရရင်တော့တော့ဝါပြောက်ချက်သင်္ကြန်သင်လိုက်ကြတာလို့ခိုးရကသင်္ကြန်သင်တာဒီရကသင်္ကြန်သင်တာအဲ့ဒါ၃ပိုင်း၆ပိုင်း၉ပိုင်းသင်္ကြန်၉ပိုင်းသင်ကြအဲ့ဒါပါဠိရဲ့နိဗ္ဗာန်ပန္နလောကုတ္တရသင်္ခါတသရီမေကညာနေတာသစ္စိကာတ္တကမေကဖလမာရဏဘူတဝါဏသင်္ခါတသဏ္ဍအိက္ခန္တတနိဗ္ဗာန်ံဒီဟုတ်သတိအဲ့ဒါသင်္ကြန်သင်တဲ့လူများအခုပြောတဲ့နိဗ္ဗာန်တရားကိုသူများတော့ဟောကြလို့သူတို့သင်လို့မှတ်တဲ့ဒီဒိဋ္ဌိတွေသင်ဖို့တော့အာနိဗ္ဗာန်ဆိုတာတကယ်ရှိပါပဲလို့ပြရမဟုတ်လားမှန်ပါလားဆရာဒီလိုလဲသူတို့သိမှာမဟုတ်ဝင်လဲဝင်စားမဟုတ်တင်းတူမှာမဟုတ်လေဆိုပြင်လာလေပြည့်စုံပြည့်တာရုပ်စုရုပ်တာအော်စုအော်တာဒါတယ်မဟုတ်လားမှန်ပါရဲ့ဆရာဒါသင်ရင်သုံးလို့တင်တာသုံးအသုံးချရဒါမင်းကိုသင်ထားတဲ့လင်းကြူထဲမှာအခုရုပ်သွားတဲ့ပါဠိနိဗ္ဗာန်ပန္နသင်္ခါနိဗ္ဗာန်ပန္နလောကုတ္တရသင်္ခါနသတိမေကညာနေတာသစ္စိကာတ္တဗက်ကဖလမာလမဏဘူတဝါဏသင်္ခါတာတဏှာနိခန္တတနိဗ္ဗာန်ံဒီဟုတ်သတိလင်းကြူဆရာနိဗ္ဗာန်ပြီးခေါ်သွားလောကုတ္တရသင်္ခါတံလောကုတ္တရဆိုတာကနိဗ္ဗာန်ံပန္နနိဗ္ဗာန်ကိုကသတိမေကညာလေနလေးပါးသောမေညာဖြင့်သစ္စိကာတ္တံမျက်မှောက်ပြုပါ၏ဒီတော့သိကြရဝါဏသင်္ခါတံကဝါဏကိုဆိုတာတဏှာယတဏှာမနိဗ္ဗာန်တ္တဖြစ်ရောက်ပြီးအဖြစ်ကြောင့်နိဗ္ဗာန်နံတိနိဗ္ဗာန်ဟုဟုတ်သည်ဆို၏နိဗ္ဗာန်ဆိုတာနိဝါဏနိဗ္ဗာန်ဆိုတာနိဝါဏနိဗ္ဗာန်အမှန်တော့ရင်းကနိဝါဏ ဤကနတ္တိကဝါစကမရှိခြင်းဟောဝါဏကတဏှာဟောတဏှာမရှိဘူးတဲ့ဝါဏသင်္ခါတယတဏှာယဖွင့်တယ်ဝါဏသင်္ခါတဝါဏဆိုတော့တဏှာယတဏှာမနိက္ခန္တတထွန်းောက်ပြီးဖြစ်ကြအာနိကရာကနိက္ခန္တတအနေထွန်းောက်ခြင်းအနေတဏှာမှဆုံးရောက်တဲ့လောကနိဗ္ဗာန်လို့ခေါ်တယ်ဒါကနိဒီဘဝါဏတဘုနိဝါဏဒါကြီးအဲ့ဒီဝါဟာဝါဟာဒါနိအပ်တဲ့ဝါကိုသောဝတ္တဟုသောဆုံးတယ်ဝါကိုဘာရေးလိုက်တော့နိဗ္ဗာန်ဖြစ်တယ်နောက်ကပန်ရေးဆိုင်တဲ့အခါကျနိဗ္ဗာန်အဲ့ဒါနိဗ္ဗာန်တပ်ပဲဒါပဲပါအသိဉာဏ်ပဲနော်မှန်ပါလားဆရာမေကဖလာနာမာလမဘူတာမေဂိုရီအာရုံဖြည့်ဖြည့်သောဝါဏသင်္ခါဒဝါဏဟုဆိုသောတဏှာယတဏှာမနိဗ္ဗာန်တတ္တထွက်ရောက်တတ်သည့်အဖြစ်ကြောင့်နိဗ္ဗာန်နံတိနိဗ္ဗာန်ယဟုစရိဆိုအီဒါပြင်းကြုံမှာလာတဲ့စကားတဲ့အဲ့ဒီလိုမငြိမ့်နိုင်တဲ့အောက်ခြေကတကယ်ခိုင်လို့တဲ့ကျမ်းလေးတွေမှာသူတိငါသည်ပြိလောက်တဲ့ပါဠိအကိုကတွေသင်္ချန်းရှိရသားနဲ့ဒါတွေကိုမစင်းစားမဝေးပါမလုံးတတ်ပဲနဲ့အယံပြောအယံဆိုအနေအချင်းပြောကြဆိုကြလို့နိဗ္ဗာန်နေလို့ပြီးဖို့လို့ဖြစ်နေတာနော်မှန်ပါရဲ့ဆရာဒါလေးတွေကစစ်စစ်သေးသေးမေးမေးများများနဲ့မိမိကိုယ်ရရဲ့လေ့လာလေ့လာသမှုပြုပြီးတော့ဂရုမထားပြီးတော့ဟောမယ်ပြောမယ်ဆိုလို့ရှိရင်လူရဲ့လူတွေကနိဗ္ဗာန်ရတတ်ကြီးရဲ့အတိတ်ရဲ့ရတာတော်တော်ကြီးပြသကုန်ကိုယ်ကသိကြည့်တယ်ဒီလူကငါအကြည့်တယ်ဒီလူကဘာသူအလိုကလည်းပြင်းနေစာရင်းလည်းမရှိဝေဖန်ရင်းလည်းမရှိငါဆွဲဆိုပြတဲ့ပြင်းပြင်းနဲ့ဆရာတို့ဟုတ်လားမဟုတ်လားစဉ်းစားပါဒီပါဠိတစ်ပုဒ်ကနှုတ်ထဲမှာငုံငုံပြီးရတာဖြစ်ပါလိမ့်သင်ပြီးသားဖြစ်ပါလိမ့်သင်ပြီးလို့ရှိရင်ပြန်လာရလားမေးပြန်လာရင်ဘာကြောင့်မြုံနေလို့နိဗ္ဗာန်လေးလို့မိဖို့လို့မိဖို့တောင်းခြင်းမှာလူတရား၉၀နဲ့၃ယောက်ကဒီလိုလေးယူဆနေဘာကြောင့်ငုံခါလို့မိမိကိုယ်ကမပြန်လာလို့လားပြန်လာရင်ဟောမှန်တာဟောပြီးရဓမ္မခန်းဆိုတာနော်မှန်ပါလားဆရာဓမ္မတာမွန်မြတ်တဲ့
สัมมาทานะขอทานะเรอัญญาสงลูกตะเบ็ดตะลุงตะบาราอาจิเปียตะนะเลยบ่ขอจบไปแล้วบาทานะขอลงอ่ะสัมมาทานะครับธรรมดาญาติเนี่ยแม่ก็ปัญญาโลขอล่ะมั่นดีดีล่ะมั่นดีอ่ะอตุจักอยู่ได้เลยคือมาถ่ายไว้ต้องขอกูก่อนก้องล่ะก้องล่ะครับเล่นๆมีอยู่แค่เนาะเสร็จอย่างนั้นอภิธรรมภิธีเอายันนาจังอยู่ไม่เข้าไหนมาล่ะใช่เอาเข้าไหนล่ะเข้าไหนล่ะท่านเนี่ยถ้าเราไอ้นี่บอพระพุทธเจ้าพุทธายะหันนะกุรณะจีดิอะเสร็จแล้วเนี่ยตีนพี่แล้วนี่โกวนได้มั้งล่ะโกวนได้ครับโกวนได้เนี่ยถ้าเราโกวนเปลี่ยนเนาะแล้วท่านเนี่ยจองสิ4บาทก็ปิสิอาจารย์อาญาดิอาญาสุบริษัทเองตะเกงตะเกงโหตีนสีจันเนี่ยบริษัทเองเนี่ยอะเสร็จแล้วเนี่ยโกวนได้มั้งล่ะโกวนได้หรือไม่มั้งล่ะไม่รู้ได้หรอกหรือได้ได้ถ้าเราไอ้นี่หนูจี้เจขันธ์เนี่ยกุตุเนี่ยหนูตะเกงซะโหตะบุตะบาระเนี่ยจ้างนายอ๋อขอเกี่ยวพี่ได้ธรรมดาเนี่ยรู้ยังธรรมดาน่ะไม่บาดบ่กูเนี่ยย้ายอ่ะบ่ย้ายบ่ยังคิดสิคุยมาแล้วดูไม่กูบ่กูย้ายอไสแค่เนี่ยไม่ย้ายอยู่ล่ะไม่บาดฮะไม่บาดกลั่นนี่ดีโตละติแต่แค่60แต่10เนี่ย60ใส่มาอคุณน่ะบอกเลยเอาเงินยี้เลยคือทานะกูตัวบ่ละสิเด้สิก็ละอ๋อไอ้จิรู้เนาะมามาแล้วครับมามาแล้วบ่กวนอีล่ะกวนแล้วจ้ะလုံးနေတယ်ထားပါလို့အဲ့ဒါတော့တန်းကပလာခြင်းနဲ့လာညင်နေတယ်ညင်ညက်နေတယ်ညက်အတိုးကချရတယ်ဆိုမထမ်းဟောဘူးကောင်းကောင်းလားကောင်းပါရဲ့ငါတော့အတိုးဥစ္စာပြည့်ညာလေးလားနော်မှန်ပါလားဆရာယရနာကြောင့်ဒီလည်းမဆောင်နိုင်ဘူးဆောင်နေတယ်ထားဘုရားပစ္စည်းကဗုဒ္ဓကိုရဏတွေလည်းပြင့်ကြာချမ်းမရပြင့်နိုင်တယ်ထားလို့အဘယ်ရတပိတံနဲ့ပရိသေခင်တွေလည်းနေကြပြရှင်နိုင်ဘူးဟုတ်လားမှန်ပါလားဆရာဟာလုံးနေမလုံးနေတဲ့ဒီဒီဖြစ်ကွယ်အဲ့ဒါနဲ့ဆင်းနာကြပြီပါရင်လည်းညက်ချင်တယ်ညက်ဆိုတဲ့ဓမ္မဒါနအလုပ်မထာရလို့ခုကောင်းဘယ်လောက်ညာတယ်ဘယ်လောက်ညက်တယ်ဆိုတာအဲ့ဒါတော့ငါတက်ကပြန်လို့ဟောတော့လည်းမိချောင်းရပါပြီဓမ္မဒါတက္ကရာတက်ရအချင်းလာပါပြီပါဠိအကိုကလည်းဒါရဲတို့လူကြီးကတော်လာချရတာမဟုတ်ဘူးဒီကုသိုလ်မျိုးကြတာပြင်းတယ်လို့လူကြီးတယ်လို့လူကြောက်တယ်လို့လူညွတ်တယ်လို့လူဆက်တယ်လို့လူနဲ့နော်မှန်ပါရဲ့ဆရာဟောခြင်းပြောခြင်းတတိယကူနည်းနည်းလေးပြန်လာတယ်တစ်ခါတည်းတယ်မဟုတ်ခြင်းမာနလေးကတချွတ်ကြဒီကောင်လေးဟောလို့အပူပါပဲဒီကောင်လေးကဒီပြားနဲ့မတမ်းအောင်ဖြစ်ပြန်ရပူပြင်းတာတော့ထည့်မစင်စားဘူးနော်မှန်ပါရဲ့ဆရာအဲဒါအတိုးချပြီးယူတဲ့ရတဲ့လက်တဲ့ကုလဝံစီတဲ့ဒါကြောင့်ခေါ်ကြပြောကြပါလို့ဒါပေမဲ့လို့ဓမ္မခံကိုအဓမ္မခံလုပ်ပြီးတော့မဟောနဲ့အဓမ္မခံလည်းဓမ္မခံလုပ်ပြီးတော့မဟောနဲ့ဘာမှလို့ပြောတော့တရားမဟုတ်တာတရားလို့မဟောပါနဲ့တရားဟုတ်တာကိုလည်းတရားမဟုတ်ဘူးလို့လည်းမဟောပါနဲ့နော်မှန်ပါလေကွာအမှန်တော့ကြောက်ကြတော့အဲ့ဒါတော့အပေလေးကတားရှိလို့မရဘူးသွားတယ်ဒီလိုလည်းမဟုတ်နဲ့ကိုကိုယ်တိုင်းကပြန်သားအောင်နေလာအောင်ကြီးမဆွတ်ကိုရရတယ်ပညာလည်းအပြည့်ကင်းအောင်သင်ရှင်းအောင်သင်ကြအောင်စစ်ဆေးမှန်ပြီစစ်ဆေးလို့တော့ငါအပြည့်ကင်းထက်တာရှိပါပြီမှန်ပြီငါကတော့ကြည့်ကြသွားပြီရေရေဟောစိရနာကောင်းတာဟောနော်မှန်ပါလေကွာဒါမှလည်းနောက်မွေးရှိပါတယ်အဲ့ဒီလိုကုသိုလ်မျိုးကိုအတိုးချပြီးကြည့်ကြသမ်းပါလို့ဒါရိုက်အဲ့ဒီကုသိုလ်ကတော့ကွာလည်းလည်းအရေးကြီးရခိမပဂတိမျက်စိနဲ့တောင်တောင်ကြီးမြင်ရတဲ့ကုသိုလ်ကလည်းမဟုတ်တော့လှုပ်ချင်ကြအောင်ပဂတိမျက်စိနဲ့တောင်တောင်ကြီးမြင်ရတဲ့ဆိုင်လူကြီးကြီးရတဲ့ကုသိုလ်မျိုးကြတဲ့ကြိုးစားကြတယ်ဟုတ်လားမှန်ပါလေဆရာကိုရင်းတော့မျက်စိကမြင်လို့ကွာနော်မှန်ပါလေဆရာမျက်စိကမြင်တယ်မြင်လာကြတော့တဲကြိုးစားကြလူကမကြိုးစားကြိုးစားကြိုးစားတို့တော့အတူတူလည်းကြိုးစားရတယ်တဲ့နေတွေ့ပြီအညာစင်းတွေတွေ့ပြီဘလို့ပူထွက်လာဆိုတော့သိတယ်ဟုတ်လားမှန်ပါလေဆရာဒါကခုနစကားလေးပတ်ကြလိမ့်တို့ပကုတ်ဘူးမျိုးပါလင်းလူတင်တာအပြိမာတင်တာတွေဖွင့်လိုက်ကြတော့တောက်တော့လဲအရာတိုင်းလိုလူပဲတင်လိုက်တာလေးတွေကတင်လိုက်တာရယ်ဘလို့များလဲဆိုမိန်းကလေးတွေကစလို့တချို့3ဘိုင်းတချို့6ဘိုင်းတချို့9ဘိုင်းနော်မှန်ပါလေဆရာအဲ့ဒါတင်လာရဲ့စီဒါမှအပေါင်းချမှလည်းမသိတံဖို့ဘယ်စီမှလည်းမသိဒါကြောင့်အကျေတန်းလေးအဲဒီသေးကြိုတင်ကြလို့တက်တော့လိန်မာကြတဲ့ပုဂ္ဂိုလ်များအခုပြတဲ့နိဗ္ဗာန်ပဏ္ဏလောကုတ္တရသင်္ခါတသတိမေကညာရင်းနဲ့သိစီကတ္တပံဆိုတဲ့ပါဠိရဲ့ပြည့်ကြပါလိမ့်မယ်လို့သင်ကြိုတယ်။ဒီပါဠိပြည့်စေအခါရကလက်ကကတဲ့နိဗ္ဗာန်ဆိုတဲ့ပါဠိကြီးပါပဲလားနိဗ္ဗာန်တကယ်ရှိပါပဲမငင်းနဲ့အောင်သိတိကြကြရှိနေပါပဲလို့မိမိတို့ကိုယ်တိုင်ကအလုံးကြတဲ့အနေအထားလေ့လာလို့များနားလည်မှုရတယ်မိမိပါဝန်ကျင်တရား၉ရက်နဲ့၉ရက်နိဗ္ဗာန်ကိုနေလို့နေဖို့လို့ဘာမှမရှိဘူးလို့ယူဆနေတဲ့သတ္တဝါတွေအမြင်မှမရကြသေးတဲ့ပုံကူတွေသဏ္ဍာန်တော်အပြင်မေတ္တာရှိထားလို့
ဒီပြဿနာတွေရှင်းလင်းပြီးတော့နှိမ့်တို့တက်တဲ့လူတွေကဟောပြောပြမယ်ဆိုနှိမ့်ဘံကိုလူပြာမှာ90နဲ့9လောက်ပြတ်လာနေပေါ့ကောနော်မှန်ပါလားဆရာပြတ်လာနေဆိုတော့တဏ္ဍာကံတိတိကျကျအာရုံပြည့်နေဘူးလားအာရုံပြည့်နေပါလားဟောပြည့်နိုင်သွားရောဟုတ်ရဲ့မှန်ပါလားဆရာပြည့်နိုင်သွားပြည့်နိုင်သွားဆိုတော့အကျိုးတော့ပြားအကျိုးများတော့မပြောနဲ့နှိမ့်ဘံအကျိုးရင်းဖခင်အကျိုးရတဲ့အတူတူနှိမ့်ဘံဂုံကျေးစုအထူးထုတ်တော်ပြီးတော့ပြောဆိုနေဖခင်ဂုံကျေးစုထုတ်တော်ပြောဆိုတာနဲ့အတူတူနော်မှန်ပါရဲ့ဆရာနိဗ္ဗာန်ရှိခိုးရင်ဘုရားကိုယ်တော်နဲ့ရှိခိုးတာနဲ့အတူတူမှတ်ကြပါဒါတို့လူကြီးတွေမိမိတို့နေ့စဉ်နဲ့အများရှိခိုးနေတဲ့ရှိခိုးမှုတွေမှာကိုယ်ကိုယ်တိုင်းကခွဲခြားစိတ်ချလို့မသိချာကြလို့အတောကတအနေအချင်းနိဗ္ဗာန်တာကြည့်လိုက်ရဲ့ဒီရှိခိုးနေတယ်ဆိုတာနားလေနော်မှန်ပါရဲ့ဆရာပါဠိတာပါဠိတာအဲ့ဒါတို့တညာပြီးတညာဒဇာပြီးဒဇာဆိုလိုတဲ့ဆက်ကဆက်ကနဲ့လူကြီးတွေနားလေတော့ရှင်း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 ပြီးသွားပါမယ်သမားကြီးလည်းကောင်းတာပြေးကြလည်းမှတ်သားရဒီအခုဒီပါဠိပြန်အောင်ပါဦးနိဗ္ဗာန်ဆိုတာဘာလဲတဲ့သင်္ကြန်ဆရာကပြောသွားတယ်ဘုရားကုရဏေကပြောသွားတယ်နိဗ္ဗာန်ဘာနာလောကုတ္တရသင်္ခတံသုလူမေကညာရိနာသိစီကတ္တပလောကုတ္တရသင်္ခတံလောကုတ္တရဟုဆိုသောနိဗ္ဗာန်ဘာနာနိဗ္ဗာန်ကိုကသတိမေကညာရိနာလေးပါးသောမေညာဖြင့်သိစီကတ္တပမျက်မှောက်ကြွားယူဘာတတိမေကညာနေတဲ့လေးပါးသောမညာနဲ့သစ္စိကတ္တပမျက်မှောက်ပြုအပ်သောနိဗ္ဗာန်ပဏ္ဏနိဗ္ဗာန်ဒီကလောကုတ္တရာသင်္ခါတံလောကုတ္တရာဟုဆိုအပ်သောအမှန်ကလောကုတ္တရာဖြစ်တဲ့မေညာလေးပါးဖြင့်မျက်မှောက်ပြုအပ်သောနိဗ္ဗာန်ဟာဟာနာမရဲ့ဆရာမေညာဖွညာရတဲ့ပုဂ္ဂိုလ်အဖို့ဆိုလို့ရှိရင်ထုံမေညာနဲ့ပဲမျက်မှောက်ပြုနိုင်တယ်အကင်းတန်းလေးမေညာဖွညာမရသေးတဲ့ပုတ္တိရှင်ကြတော့အနုမာနာသိတ္တတနည်းအဖြင့်မျက်မှောက်ပြုနိုင်လေ။ဒါကြောင့်မေက္ခဖလန္နမာရမဏဘူတံဝါရသင်္ခါတယတဏှာယနိဂ္ဂန္တတနိဗ္ဗာန်တ္တိဟုတ်သည်တိ။မေက္ခဖလန္နမာရမဏဘူတံမေဖို့ရိအာယုံဖြစ်ရဖြစ်သောဝါရသင်္ခါတယဝါနဟုဆိုသောတဏှာယတဏှာမနိဂ္ဂန္တတဖြစ်တော့တည်းဖြစ်ကြ။နိဗ္ဗာန်နန္တိနိဂ္ဂန်ဟုဟုတ်သည်ဆိုအပ်၏။အဲ့ဒါမှနှစ်ပိုက်ခွဲတာ။ပထမပိုင်းကနိဗ္ဗာန်ဘာနာလောကုတ္တရသင်္ခါတံသရီမေကဉာဏိတသိစီကတ္တပါဆိုတဲ့ပိုက်ကမညာပုံညာဖြင့်အရိယပုဂ္ဂိုလ်များသည်နိဗ္ဗာန်မျက်မှောက်ပြုမေကဖလာနာမာရမဏဘူတာဝါနသင်္ခါတာတဏှာယနိဂ္ဂန္တတနိဗ္ဗာန်တိဟုတ်သည်ဆိုတာကတော့တရားပုံညာမရပြီးတော့ကလျာဏပုတ္တိစီသုရသောတာပုဂ္ဂိုလ်များသည်နိဗ္ဗာန်ကိုအနုမနာသိတ္တတတရားဖြင့်မျက်မှောက်ပြုနိုင်ဟုတ်လားမှန်ပါရဲ့ဆရာအဲ့ဒီခွဲပါဟုတ်ကဲ့မှန်ပါရဲ့ဆရာဒီအဲ့ဒီအပိုက်ကလေးမှာငါမငင်းနိုင်အောင်ပြန်ပြီးတော့ရှင်းပြပါဦးနိဗ္ဗာန်မှာလောကုတ္တရသင်္ခါတံသတိမေကညာနိနာသိစီကာတ္တံဆိုတဲ့ပုဒ်လောကုတ္တရသင်္ခါတံလောကုတ္တရဟုဆိုအပ်သောနိဗ္ဗာန်လောကုတ္တရတဲ့လောကုတ္တရတရားအစေတဲ့ဟုတ်မှန်ပါလားဆရာလောကုတ္တရတရားဘယ်နှပါးရှိလောကုတ္တရတရားဘယ်နှပါးရှိမင်းငါကောလည်းမသိဘူးလည်းမသိနေဘူးလားမှန်ပါလားဆရာအဲဟုတ်ပါတယ်ငါသိပါလည်းကိုယ်လည်းမသိဘူးလည်းမေးလောကုတ္တရတရား၉ပါးသမီးမှန်မရဘူးဗရမရှိ၉ပါးဘယ်လိုလဲရှိပါဦးဟာဒါတော့ကိုညံလိုက်ရတဲ့သတ္တဝါပဲဒါဖြင့်ဓမ္မဥပ္ပုံမှာတေကိုထုတ်တက်ထုတ်တက်ခဲ့လားထုတ်တာမထုတ်တာဟောဒါလည်းကိုမသိဘူးဖယားရဲ့တရားရဲ့ပဏ္ဍာရဲ့ရဏနာလုံးမရှိဖယားရဲ့တေကိုကတော့ဖယားခန္ဓာပစ္စကတရတော်ရည်။တရားရဲ့တေကိုတရားစားကြတော့မိရ။နိဗ္ဗာန်ရ။ဒီတစ်ခုတည်းလား။ဘယ်လောက်ပြညံလာရတဲ့ဘလတော်မှဒီဟေး။နဝလောကုတ္တရဓမ္မဆိုတာမှတ်မိသေးလား။ကိုယ်ကတော့လောကုတ္တရတရားဆိုတာ။မှတ်မိရည်။ဒါရယ်။ဒါရယ်ရေ။တော်တော့ဖြည့်ပြကောင်းပါပဲ။မင်းဒီထိုးတော်ရောက်သွားမှာဟုတ်ကမင်းဆင်းသွားတာကဟင်။ငါလည်းတို့လည်းမတည့်ရဲ့ဝိသိပြောင်းဆင်းလည်းကောင်းပါ။နော်လောကုတ္တရဓမ္မကိုယ်ကတော့လောကုတ္တရတရားဆိုတာမယ်လေးပါခိုးလိုက်နေပါမဟုတ်ဘူးလားမှန်ပါရဲ့ဆရာဟမ်ငါပြောပြီ तू ကမှန်တော့ဟုတ်ကဲ့လားမှန်ပါရဲ့ဆရာလောကုတ္တရတရားဓမ္မကြီးကိုယ်ပါပါဆရာဘယ်လိုလဲမယ်လေးပါခိုးလိုက်နေပါမှာဆရာဟောမယ်လေးပါခိုးလိုက်နေပါနဲ့မှန်ပါရဲ့ဆရာမှန်ပြီမှန်ပြီလားမယ်လေးကတော့မသိဘူးမယ်လေးကတော့သိတယ်ဟော तू မယ်လေးကတော့မသိရဘူးတဲ့အတော့ခဲ့နေပေါ့သောတပတိသောတပတိမညာရဲ့ပြီးတော့ရထားကြီးမဲ့ရပြီးတော့အ
นาคามีแม่เยอะพี่รอตะคู่อ่ะแม่อ๋ออะหัตตะแม่บ่ล่ะอะหัตตะแม่เยอะปรมาจิตว่าเลิกแล้วจ้ะผู้เลี้ยงคือว่าผู้เลี้ยงแม่เหรอมันเลี้ยงไงมันเลี้ยงแล้วมีนะจ๊ะจ้ะคุณแม่เลี้ยงให้ผู้รู้เพียงบาล่ะกว่าตัตตปัตติผู้ตัตตปัตติผู้เยอะตระไห้ผู้เยอะนาคามีผู้เยอะอะหัตผู้เยอะมันเลี้ยงมันเลี้ยงปรมาจิตว่าจิตบาล่ะจิตบาจิตว่าอะไรจิตบาเนี่ยบาแท้ไม่บาแท้อ่ะบาล่ะสิกูบากูบาตะเนี่ยตะเนี่ยไม่บาไม่ชี้ไม่ชี้ไม่บาแล้วคันๆก็ชุบบาไม่บาไม่บาสู้อ่ะบาไม่ชี้ยาดอลลาร์ไปกุ้งค้านไม่บาเสร็จแล้วก็มีเงินเองก็ไม่บาคันๆก็ชุบเองก็ไม่บาถ้าไม่บานี่บาไม่ชี้ชุบได้เงินอย่างเพ้แต่ไม่บานี่บาได้ดีเลยนี่รู้มีผู้หลู่เพ้အဲ့အလုံးလေးအစောတော်နဲ့ဖောက်လို့ဖောက်ပြန်ဖြစ်နေတဲ့ပုံကူရဲ့အဋ္ဌဉာဏ်ကိုအမှန်ကန်ရပါလိမ့်ဆိုပြီးတော့ဇလုံးဖော်ပေးနေရ။နေလို့လို့ဒီမှာရှိပေါ့နော်။မှန်ပါရဲ့ဆရာ။ဓမ္မနိယပြောတာတဲ့ဘာမှရှိဆိုနတ်တိပညာဟုတ်လား။မှန်ပါရဲ့ဆရာ။နေပါကျတာဘာမှမဖြစ်ဘူးတဲ့ဆိုရင်အတော်ပညာမှန်ပြီ။မှန်ရဲ့ဆရာ။နေပါပညာတရားမဟုတ်ပရမအစီကြီး။ဒါပညာတရားကြီး။နေကနာပနာလောကုတ္တရာသင်္ခါတံသရုမေကညာရင်းသစ္စိကတ္တပံလောကုတ္တရာလေခါတံလောကုတ္တရာဟုဆိုရသောနိဗ္ဗာန်လောကုတ္တရာတရားကြီးတဲ့ဟုတ်ကဲ့လားမှန်ပါရဲ့ဆရာလောကုတ္တရာလေခါတံလောကုတ္တရာဟုဆိုရသောနိဗ္ဗာန်နာမနိဗ္ဗာန်ကိုကဟောနိဗ္ဗာန်ဆိုတာလောကုတ္တရာတရားအစ်ကြီးတဲ့ဒါတော့လောကုတ္တရာတရားအစ်ကြီးလို့နိဗ္ဗာန်ကိုဆိုထားတော့လောကုတ္တရာဗုဒ္ဓမကြီးကိုရကူပြောပြီးကူးမိတယ်ကွာကိုရပါဗျာလောကုတ္တရာကိုကဟုတ်လားမှန်ပါရဲ့ဆရာအလူလိုမယ်လျာဖူလျာနိဗ္ဗာန်ပါဟောမယ်လျာဖူလျာနိဗ္ဗာန်လားမှန်ပါရဲ့ဆရာကြည့်ကတို့လူကြီးတို့လူကြီးအဆန်းနေခင်ဗျအခုနဲ့လေပြီးဖို့ဆရာကြီးအဆန်းနေဆန်းနေငါပြောအဲ့ဒီနိဗ္ဗာန်လေလိုလီးဖို့လို့ဒါမှမရှိဘူးနိဗ္ဗာန်ဆိုတာတကယ်ဘုံအားဘိမှန်အားပုဂ္ဂိုလ်အားပြည့်စုံတယ်ဆိုရင်တို့ကကြီးတယ်တည့်ရတယ်ရှုပ်ကြအပြစ်တင်တယ်မဲ့တယ်ညှို့တယ်မိတ်အေးနော်မှန်ပါရဲ့ဆရာလုပ်တယ်လုပ်တယ်ဒီဒီတို့ကတို့ဘယ်ချိုးဘယ်မျိုးရအောင်ဆန်းနေတယ်ဆိုတာတို့နားလဲငါပြောမသေးတယ်အဲ့ဒီလူသားတွေကိုမိတ်ခင်ဗျာဘုရားကိုယ်တော်များဟောသွားတဲ့မဲ့လေးပါးဆိုတာရှိသလားလို့မေးသူမဟုတ်တော့ဝန်ခံမဲ့ရှိတာဗောနော်မှန်ပါတယ်ဆရာဝန်ခံမလားဝန်ခံပါပါဆရာတကယ်ရှိသလားရှိတာဗောတခုချင်းတခုချင်းကောက်လို့သောတပတ္တိမဲ့ဆိုတာရှိသလားဟာသောတပတ္တိမဲ့ညာမဲ့စိတ်ရှိတာဗောကွာမရှိတဲ့သူဘုရားပဲဟောလို့ဒါနဲ့တဏှာရဲ့မဲ့ညာမဲ့စိတ်ကိုရှိသလားဟာရှိတာဗောသူလုံးကြီးတယ်နော်လုံးကြီးပါရဲ့ဆရာအနာရဲ့မဲ့ညာမဲ့စိတ်အရဟတမဲ့ညာမဲ့စိတ်ရှိတာတော့အရှိတာပေါ့ကွာမညာမက်ဆေ့ချ်ဆိုတာရှိတာပေါ့ဒါကြောင့်မက်ဘုတ်ကိုလေးလို့တောင်ပြထားလားဒါရင်ကောင်းပါပြီခိုးစိတ်ခိုးညာဆိုတဲ့လေးပါတော့သောတပတ္တိခိုးစိတ်ရှိတာဟာရှိလို့သောတပတ္တိခိုးလို့ပြောတာပေါ့တခါတည်းခိုးအနာတည်းခိုးအရတ်တခိုးလေးလို့ရှောက်ပြီသူရဲရဲဝန်ခံလိုက်ရဲရဲဝန်ခံလိုက်မင်းကသွားပြောအဲ့ကြားထဲမှာဟာဒီမက်ဆေ့ချ်ဘုစိတ်ကြီးတွေရှိရမှာလို့ပြောမင်းတော့ရိုက်ထုတ်လိုက်ကျွန်တော်ကြည့်ပြီးရုံကြီးနဲ့ကြကြနာနာပြီးစီတော့ဝင်ခိုင်းနော်မှန်ပါရဲ့ဆရာဒါရင်နိဗ္ဗာန်တော့ဝင်ရှိသလားလို့မေးတော့အဲ့ဒီကြတော့သူလာလိုက်မယ်နေလို့ပြီးဖို့လို့လို့နော်မှန်ပါရဲ့ဆရာအဲ့ဒီမှာလေရနှစ်ချက်လေးဆိုးဆိုးညံ့မှုကောင်းဆရာအဲ့ဒီမှာလေရနှစ်ချက်လေးဆိုးဆိုးညံ့မှုကောင်းဟုတ်လားမှန်ပါရဲ့ဆရာနိဗ္ဗာန်ရတော့နေလို့ပြီးဖို့လို့ဖြစ်သွားမယ်ဆရာကဘုရားလေးကကြတော့သူအားအပါတကယ်ရှိတယ်လို့ပြောတကယ်ရှိတာပေါ့တကယ်ရှိတာပေါ့ဒါနဲ့တကက်နဲ့တကယ်ရှိတာပေါ့တရေကိုတရေလားနဲ့တကယ်ရှိတာကိုသူမဟုတ်ကြပြောမပြောရမနေပါဘူးဟုတ်လားမှန်ပါရဲ့ဆရာဒါနဲ့နိဗ္ဗာန်တော်ကိုဆိုတော့အဲ့ဒီမှာသူဘယ်ကြီးရလုံးပါလဲဟာနိဗ္ဗာန်ဆိုတာကတာခန္ဓာကံကိုစုံကြိမ်သွားတယ်စုံကြိမ်တဲ့သဘောလေးပါကွာလေလိုလီးဖို့လိုပါလို့ပြောရင်ဟုတ်လားမှန်ပါရဲ့ဆရာအဲ့လိုပြောရင်သူ့စကားထဲမှာနဝလောကုတ္တရဓမ္မလောကုတ္တရတရား၉ပါးရှိတဲ့နေ့ကကိုယ်လေးပါးကသာရှိပြီးတော့နိဗ္ဗာန်ကြတော့မရှိတဲ့လောကုတ္တရတရားဖြစ်မနေဘူးလားရှင်းနေပါလားဆရာတို့ဗျာအပ္ပန္တုကဒရာလာရှိပြီးတော့နောက်ွယ်ကအနှစ်တေကိုတေရသာမရှိတဲ့တရားများဟောပြရလားမဟုတ်ပါဘူးဆရာလုံးဝမဟုတ်တယ်ပြင်အဲ့လိုပြောကြတာလားမဟုတ်ဘူးလောကုတ္တရာတရား၉ပါးရဲ့တေရသာနဲ့ဟိုရှိမှတော့တေကိုတေရသာနဲ့ဒရာနဲ့အနှစ်နဲ့ထင်ရှားရှိတယ်နိဗ္ဗာန်တက်ကြည့်ကြတော့လုံးလုံးမရှိဘူးဆိုတဲ့တရားမျိုးလားမဟုတ်ဘူးမဟုတ်လားမှန်ပါတယ်ဆရာဒရာနဲ့အနှစ်တော့မှတ်မိသေးလားမှတ်မိရတယ်ဆရာသိကြလေးပါတော့ငါပြောရဲနော်မှန်ပါတယ်ဆရာမတန်တော့ဒါဆိုတာအမှန်နဲ့မဟုတ်လားအတန်တော့ပါဆရာအဲ့ဒါဆိုတာဟောလူကိုင်းကြပါဆရာအရင်မရှိချားရှိနဲ့လို့တော့တိုက်လည်းမင်းအုပ်ရယ်ပါဦးဟင်ဒီလိုတည်းကအဲ့ဘောဟာ
မှန်ပါတယ်ဆရာဟုတ်လားမှန်ပါတယ်ဆရာမသူဒါလေးကိုဆွဲတယ်ဒါလေးကိုဆွဲတာအဲ့ဒါဆိုတာအကောင်ထည်ကြီးရဲ့ဒါပြောတော့ကလူလို့ပဲကသမုဒ္ဒိတာဒါမှလို့သရာဟုတ်လားမှန်ပါတယ်ဆရာအဲ့ဒီလူလို့သရာပါဇက်ကထွက်လာတဲ့အလံကဲကြီးကိုသရာရဲ့နောက်ွယ်မှာတေဟုတေရအနစ်ကဘလူတော်ဆိုတော့ဒီကမှလူတော်မိတ်ကရမှာကိုကဒီလိုမဟုတ်လားမှန်ပါတယ်ဆရာဟောသူကအတေတို့နဲ့ပြောသွားလို့ပါအရှိဆိုရင်ဒီတိုင်းမှာပဲလားလက်ကြည့်ရတော့နော်ဟုတ်လားမှန်ပါတယ်ဆရာဒါနဲ့အဲ့ဒီလူတော်မဲလားမှန်ပါတယ်ဆရာအကယ်တည်းလူဆိုတဲ့အလံကဲကြီးကိုသရာသာရှိပြီးတော့နောက်ွယ်ကအကောင်တည်းကြည့်ဆိုတော့တေဟုအနစ်တရာကြီးမရှိရဒီကရာအလကားကရာခေါ်နားလေနားလေအလကားကရာတဲ့တို့ဖျားကိုယ်တော်များဘယ်တော့မှမခေါ်ဘူးတဲ့တို့ဖျားကိုယ်တော်များခေါ်တာတဲ့ကမ္မခန္ဓာပေါင်း7000 4000တစ်လုံးချင်းတစ်လုံးချင်းစီစီကြီးကရာနဲ့အနဲ့လက်ချက်ပြည့်စုံတာကြီးလေဒီတရားကြီးကခေါ်သွားနော်မှန်ပါတယ်ဆရာဒါကြောင့်သေတာကြီးသောတပတ္တိမဲသောတပတ္တိမစိဒါကရာမဟုတ်လားကရာပါဆရာအဲဒီသောတပတ္တိမစိဆိုတဲ့သာလို့ရည်ရည်ပါဇက်ကလည်းအပ္ပန်ထွက်ဖြစ်တာကရနော်မှန်ပါလေဆရာအဲ့ဒီကရနောက်ကျမှာအပ္ပန်ထွက်တဲ့အတိုင်းတကယ်မစိတ်ရှိသလားရှိရခေါ်ရှိမစိတ်ရှိလို့ဒီစိတ်ကလေးပေါ်ရင်သောတာပုဂ္ဂိုလ်ဖြစ်ကြတာမဟုတ်လားမှန်ပါလေဆရာဒီပညာရပါအဲ့ဒါကြီးအဲ့ဒါကြီးဩဒါလည်းသောတာပတ္တိမစ်ဆိုတာကသာနဲ့လည်းရည်ရည်ပါဇက်ကလည်းပြောပြတာအပ္ပန်ထွက်ကရခေါ်တယ်ပါဠိတရာပါဠိလိုကြီးပါဠိတရာပမာလိကြီးပမာတရာဩဒါကရခေါ်တယ်ကောင်းပါပြီသောတပတ္တိမဲ့ဆိုတဲ့အမှန်တော့ငရာရဲ့နောက်ကျမှာသူဟောပြအပ်တော့အနတ္တေကိုတရားသာတကယ်ရှိသလားရှိရဲ့အနတ္တေကိုတရားသာဂရတ္တကဘယ်လိုတော့ဆိုတော့အဲ့ဒီသောတပတ္တိမဲ့ရာရာဇက်ခဏပေါ်လာတဲ့သောတပတ္တိမဲ့စိတ်ကလေးမဟုတ်လားမှန်ပါရဲ့ဆရာဟောဒီကူတရားသာနဲ့နော်မှန်ပါရဲ့ဆရာဒီလိုမျိုးလားမှန်ပါရဲ့ဆရာအဲဒါနဲ့အဲ့ငါချက်ပြောသွားမှာမဟုတ်လားပြောပါရဲ့ဆရာအကယ်တည်းသောတပတ္တိမဲ့စိတ်ဆိုတဲ့စာရရေးတာဖြစ်စေလူပဇက်ကပြောပြီးဖြစ်စေဒီအမှန်တော့ဂရာသာရှိပြီးတော့နောက်ကျမှဒီစိတ်တေကိုတရားသာအနဲ့ကလေးမရှိရဲ့ဒီသောတပတ္တိမက်ဆေ့လို့ခေါ်ထားတဲ့ဇရာလေးကအလကားကရာဖြစ်သွားဘူးလားမှန်ပါလားဆရာဟုတ်ကဲ့လားမှန်ပါလားဆရာတို့ဗျာဘယ်တော့မှမဟုတ်ဘူးတဲ့ဒီတရားရုပ်ဘယ်တော့မှမဟုတ်ဘူးတဲ့နော်မှန်ပါလားဆရာဇရာနဲ့အနဲ့နှစ်ချက်ချိန်ရှားစီတော့တရားကိုသာဘယ်ရောက်တော့များခေါ်တော့ဘူးဟုတ်ကဲ့မှန်ပါလားဆရာဒီဒီလိုတော့ဒီလိုတော့တရားလေးစားကြည့်နောကလောကုတ္တရာဓမ္မနိဗ္ဗာန်ဘာနာလောကုတ္တရာတေခဏလောကုတ္တရာတေခဏလောကုတ္တရာဟုဆိုတာနိဗ္ဗာန်ဘာနာနိဗ္ဗာန်ကိုကားလို့ဟောဒီပုဂ္ဂိုလ်ကြီးလောကုတ္တရာတရားကိုကားရှိမဲစိတ်လေးပါးကိုစိတ်လေးပါးလို့ပြီးတော့မှနိဗ္ဗာန်ထက်ကိုအဲဒီလောကုတ္တရာတရားကိုကားတူကြီးလို့လောကုတ္တရာသမုဒ္ဒရာလောကမှာလွန်မြောက်တဲ့တရားကိုကားမလို့လောကုတ္တရာလို့ခေါ်တာလောကုတ္တရာတရားကိုကားဟောတော်မူတဲ့အနက်ကနေပြီးတော့မဲစိတ်လေးပါးကိုစိတ်လေးပါးဆိုတဲ့တရားရှိမှသာလေအနတ္တေကိုတရားသာနောက်ကွယ်မှာသင်ရှားရှိတယ်သရာနဲ့အနဲ့ပြည့်စုံတယ်နိဗ္ဗာန်ဆိုတဲ့လောကုတ္တရာတရားတစ်ပါးကြတော့သရာသာရှိပြီးတော့နိဗ္ဗာန်ရဲ့အပန်ရဲ့နောက်ကွယ်မှာတကယ်တရားကိုတရားသာမရှိဘူးလို့ယူဆရင်ဖြစ်ကောင်းပါမလားဖြစ်ကောင်းပါအောင်ဆရာဘယ်နည်းမှဖြစ်မှာမဟုတ်အဲ့ဒါမယူအပ်တဲ့သဘောကြီးငါလျှောက်ပြောတယ်ဒါကြောင့်လူတစ်ဖက်သားပြောတန်ကြတာမှဟောတန်ကြတာမှအိမ်မုံစုံမနဲ့ကမှုကျူးလို့လည်းထပြီးမြင်ရတဲ့ဆရာတို့သာသောကအကြောင်းကြတဲ့လာနာကြပါနာကြပါလို့မတိတော့မစင်ရင်မစင်စားပဲနဲ့ငါစကားရှင်းစကားနောက်စကားညီကလားအရင်ကစကားဝကြရလားလို့စင်စားကမရောက်ကမောက်ကမထလို့အဲ့ဒါဘာမှပြောပါလောက်တဲ့အခြေခံလေးဘုပေါ့ကူပြောလားလူကျူတင်တဲ့လူငယ်တိုင်းရရဲ့စာလေးနော်မှန်ပါရဲ့ဆရာဒါလေးရစာပြီးတော့အပြန်လာပြန်ပြီးစင်စားကမဝေဖန်သမှလို့ဟာတို့တို့အမြဲတည်းပြောနေကြတာလောကုတ္တရာတရားကိုကလောကုတ္တရာတရားကိုကမလေးပါကိုလေးပါနှိပ်ပါမလေးပါကိုလေးပါနှိပ်ပါဟုတ်လားတဲ့သူပြောနေအဲ့ဒီပြောနေတဲ့လောကုတ္တရာတရားကိုကမက်စိလေးပါရှိတယ်လည်းသိတယ်ဖူစီလေးပါရှိတယ်လည်းသိတယ်ယုံလို့ယုံကြည်တာယုံကြည်တဲ့ယုံကြည်လို့မညာပူညာလူကြီးလို့ကြိုးစားအားထုတ်တာပေါ့ဟောဒါလေးကတော့ရှိတယ်လို့ဝန်ခံလောကုတ္တရာတရားကိုကရှိတယ်လောကုတ္တရာတရားချင်းတရားတဲ့နှိပ်ပါနဲ့တကြတော့အမှန်တော့နောက်ကျမှာတကယ်တည်းကိုတည်းသာမရှိဘူးဆိုရင်တို့ကအရှင်ပြေပါမလားလို့ပြန်ပြန်တွေးကြည့်ကြရဲ့တွေးစားတွေးလို့ရှိရင်မဆက်ဘူးလားလို့ကိုပြောတဲ့စကားအရင်ကမကြီးဟုတ်လားမှန်ပါလားဆရာအေးအဲ့ဒါလေးဓာတ်တို့စံနဲ့မင်းမလားများစားပြီးတော့နားလေမူလေးယူကြလို့ငါအချိန်ကသေးသေးလေးတွေအစားပြောရင်နော်မှန်ပါလားဆရာနောက်တန်းကျတော့တခြားကျတော့ကြီးထွားလာလိမ့်မယ်ကြီးမှလာလိမ့်မယ်
เนเนเนเข็ดลำเนเนลำเนบ่อธิเยลีนี่ดาวิเยดีปี้ๆเงยๆลีอ่ะซะဟုတ်ကဲ့နာမတော့ဆက်အေးဒါကြောင့်အဲဒီသိอยู่တဲ့မှာပါတဲ့သက္ကာကိုကနှစ်ပိုင်းခွဲတာနိဗ္ဗာန်ဘာနာလောကသာသင်္ကတသုရိမေကညာရိတသိရှိကတာဘာမေကဖလနာမာလမနာဘူတာဝါနသင်္ကတတဏှာယနိခန္တတနိဗ္ဗာန်ံဒီဟုတ်စတိနှစ်ပိုင်းပထမပိုင်းကတစ်ပိုင်းတိတိယပိုင်းကတစ်ပိုင်းပထမပိုင်းကနိဗ္ဗာန်ဘာနာလောကသာသင်္ကတသုရိမေကညာရိတသိရှိကတာဘာဒါတပါနောက်တည်းကမေကဖလနာမာရဏဘူတဝါနသင်္ခါတတဏှာယနိခန္တတနိဗ္ဗာန်နံတိဟုတ်စတိဒါတပါးဒါကပါဠိရတစ်ချက်ထဲပါနှစ်ပိုင်းခွဲတာအသေးစိတ်နှမျိုးထွက်တော့နှစ်ပိုင်းခွဲတာဒုတိယပိုင်းကျတော့ပထမပိုင်းကတော့လောကုတ္တရာအရှိဟူဆိုတော့နိဗ္ဗာန်တတ်ကြီးဟာတဲ့မညာခုံညာရတဲ့ပုဂ္ဂိုလ်များအာယုပြုတော့တိစ္ဆကနေရာချင်းတိစ္ဆကသိတတ်တဲ့နေရာချင်းအာယုကြီးကြတယ်နော်မှန်ပါတယ်ဆရာဒုတိယရာဇမေဃဗလနာမာရဏဘူတဝါနသေကတတနာနိဂန္တလနိဗ္ဗာန်လေဟုတ်စရိကြတော့မေဃဘုံရမရသေးသောကလျာဏပုတ္တိစေသုရသောတမဆိုတဲ့ပုဂ္ဂိုလ်များကြတော့အနုမန္နသိတ္တတံဒီအပြည့်အာရုံကြည့်ကြတယ်ရှင်းမလားကွာရှင်းပါရဲ့ဆရာအမနာရှင်းအဲ့ဒီနေရာလေးမှာဒုတိယပိုင်းကမေဃဗလနာမာရဏဘူတဝါနသင်္ခါတယတဏှာယနိဂန္တတနိဗ္ဗာန်ံဒီဟုတ်စရိဆိုတဲ့ပုဂ္ဂိုလ်နိဗ္ဗာန်ကိုဖွင့်သွားတယ်နိဗ္ဗာန်ဆိုတာနိမို့ဝါနပုတ်និဘာနនិဝါနនិဝါနကဝါနမှာဝါနကတဏှာဟောនិကនិကန္တတအဲ့နဲ့ခုလောက်ဖြစ်အဲ့နော်မှန်ပါလားဆရာအမှန်လို့ပြန်တော့တဏှာမှာထွန်းရောက်တာတော့និဘာလို့သူခေါ်တယ်ဒါကသူ့ဆိုရင်ကនិဝါနပုတ်និကထွန်းရောက်ဖြစ်အဲ့နဲ့និကန္တတဝါစကဝါနကတဏှာဟောတယ်အဲ့ဒီတဏှာတခါတဏှာပုတ်ပါရဏကောက်ပါဘဝနာကောက်ပါဒီဘဝတည်းဆက်ရမမရဘူးအဲ့ဒါလေးလေရင်းစဲမှတ်တော့အစလောက်ကလည်းထောက်ကြပြီအလယ်လောက်လည်းထောက်ကြပြီနောက်ဆုံးကလည်းထောက်ကြပြီဘဝတဏ္ဍာတဏ္ဍာဝိညာဉ်ဖြစ်စေတတ်တဲ့တဏ္ဍာဘဝတဏ္ဍာဆိုတာမှတ်နော်မှန်ပါလေဒါကြောင့်တို့ရက်ကြရကိုရောမြတ်အနေသောဆိုတဲ့ပုဂ္ဂလိမအနေသောတဏ္ဍာလောဘရှိတော့မဘူးတော့မြတ်စွာဘုရားသည်လို့ပါဠိတော်မှာပြရတာကြည့်တယ်အနေသောဆိုတော့ပုဂ္ဂလိအနေသောတဏှာလောဘရှိတော်မမူတော်မြတ်စွာဘုရားသည်တဲ့ရောက်စွာဘုရားတဏှာလောဘကုန်နေကြီးတဲ့တဏှာလောဘဟုတ်လားမှန်ပါရဲ့ဆရာအဲ့ဒီကဘာဒနာကုန်နာဟောတယ်လို့မေးဘဝဒနာကုန်နာဟောတာဘဝဒနာမရှိတာဟောအနေသောဒီအနေသောဒီအနေသောဟူဒီကဝါနသင်္ခါတယတဏှာယအာဧဇာယအဘဝိနအနေသောအနေသောဒီအနေသောဟူကြတဏှာသင်္ခတာယဧဇာယတဏှာသင်္ခတာယဘဝတဏှာကိုဆိုတော့ဧဇာယတဏှာလောဘကြီးအဘဝိနမရှိသောကြောင့်အနေသောတဏှာလောဘရှိတော့မမူတော့မြတ်စွာဘုရားသည်အနေသောပုဂ္ဂလိဖွင့်သွားတာဒါပြီးတော့မှအနေသောတဏှာလောဘရှိတော့မမူတော့မြတ်စွာဘုရားလို့အဲ့ဒီနေရာတဏှာအမှန်ကတော့ဘဝတဏှာကိုဆိုလိုရဲ့နော်မှန်ပါရဲ့ဆရာဒါကဒီနေရာနဲ့ဝါဏသင်္ခါတယတဏှာယနိခန္တတနိဗ္ဗာန်ံတိဟုတ်စတိဝါဏသင်္ခါတဝါဏဟုဆိုတော့တဏှာယဘဝတဏှာဤဘဝတဏှာမှာနိခန္တတထွန်းောက်တဲ့ထွန်းောက်တတ်ပြီးအဖြစ်ကြနိဗ္ဗာန်ံတိနိဗ္ဗာန်ဝဟုတ်စတိဆိုအီဒါကြောင့်နိဗ္ဗာန်ဆိုတဲ့ပုဒ်ဒီနိဝါဏပုဒ်နိကတပုဒ်ဝါဏကတပုဒ်နှစ်ပုဒ်တွဲကြတာနိဝါဏနိဝါဏမှာဝကိုဘောဝတ္တဟူသောတရားလို့ဖြစ်ဝါကိုပါရေးလိုက်တော့နိဗ္ဗာန်ဖြစ်ဒါနိဗ္ဗာန်နိုင်ဟာလာအဲ့ဒါနှစ်ပုတ်ခွဲတာဒီတော့ဒီကကြည့်ခွဲဒါဖြင့်ဒီသိဉ္စုံမှာဆိုတဲ့ပါဠိစကားဟာသူသိငါသိပြောက်တဲ့အပိုင်းတွေကနေတယ်ချိုးတွေကနေတယ်လင်းရုပ်တင်တဲ့တက်တဲ့လူပေါင်းတွေပြည်ပြည်သားတွေရပြည်သားတွေဒီပါဠိပါရန်ပါလာပြန်ကြည့်ပါလို့ရှိတဲ့ကုယောဇနာဆိုတဲ့အနေနဲ့ပုံလားမူလားပြန်ကြည့်အဲ့ဒီဘုရားရှင်ကပါတဲ့ဒီပါဠိလည်းဟုတ်တယ်ဒီအနေလည်းဟုတ်တယ်ဆိုလို့နိဗ္ဗာန်သင်္ချာရှိလားမရှိလားကြည့်ပြီးတော့သိရတယ်မရှိလို့ရင်းလားရင်းနိုင်ပါဦးကြာမရှိသေးတဲ့နိဗ္ဗာန်သူတို့ပြောလို့နေလို့နှီးဖို့လို့လားဘာမှမရှိလို့ချင်းဘာမှမရှိတာကြီးအာရုံအပြည့်ရက်စားပြကုရနေကအာရုံယူခိုင်းမှာမလားခိုင်းမှာဦးကြာအာရုံမရှိသေးနဲ့အာရုံမပြူကောင်းနော်မှန်ပါလေကြာအတိတ်ရဲ့သူတို့ပြအာရုံယူရဲ့သူတို့ပြအာရုံယူရဲ့ရှင်ဘုရားမရှိခဲ့နဲ့မင်းရှင်ဘုရားအပြုခိုင်းဖြစ်ပါမဖြစ်ပါဘူးကြာဟုတ်တယ်မှန်ပါတယ်ကြာ
ชูโรงพยาบาลชูโรงพยาบาลอาร์กิชูโรงชูโรงพยาบาลอาร์กิสิละไม่กี่ละกันพอละกี่ละไปเอ้ยหัววุฒิอารมณ์ไม่ชี้แน่อารมณ์ดีแค่ไหนชี้กันมาหมดเอ้ยแค่ไหนกูรู้เยอะเลยไม่บาลีเลือดลี้ก็รู้ป่ะมันไม่ชี้วิสุรุษีพยากรณ์เด็กอะอารมณ์ดีนี่จะมีอยู่คุยยาอีกหัวบ้างนะมาหัวบ้างใช่อารมณ์ดีจะรู้ดีมันรู้อะไรกี่รู้ที่แกมันที่บ้างใช่ป่ะมันไม่ชี้อะอารมณ์ดีจะรู้ย้อนมาเจ้าวิ่งละเจ้าวิ่งใช่อารมณ์ที่เราวุ่นวายเสียมันกูละเสียมาละเสียมาอารมณ์ที่ผิดเด็ดแต่ที่นี่มาพี่มาเล่นอยู่เสียกันในการอารมณ์ที่วุ่นวายนี่จะมีเนื้อจะคุ้มจะดีกว่าถ้าเราทำโอ้ในการเด็กสิลูดาเลสิเอ็ดยาจีบุลอายุอายุใครด้วยร่างกูรู้เนี่ยก็เลยขอด้วยอริยบุคุณยังดีในการได้ดีอารมณ์ที่เราจะนี่ดีในการได้ดีบุตรจีนยังอารมณ์ที่เราจะนี่คุ้มจะดีพิจารณาเลยအကင်းကလေးနေကနေတက်ကြီးတာတကယ်မရှိဘူးဆိုလို့ချင်းအာရုံကြီးဖြေကောင်းတာလည်းမဟုတ်ပြုလို့လည်းဖြေမှာမဟုတ်ပြုပါလို့လည်းတက်ကြမှာမဟုတ်ပြုနည်းဗယ်နည်းရှိတယ်လို့ဟောရမလို့တော့မရှင်းလားရှင်းပါတယ်ဆရာအမှန်တရားရှင်းတယ်အဲ့ဒါကြောင့်အဲ့ဒီသင်းယူဆရာရေးသားသွားတယ်ရှင်လူတို့ကစီကုန်းသွားတယ်သင်းယူကြမှာပါတော့ယခုငါပြောတဲ့နိဗ္ဗာန်ပါဏလောကုတ္တရသင်္ခါတာသရုပ်မကညာနိတာသိစီကတ္တဗံဘက်ကဖလနာမာရဏဘုဒ္ဓဝါဏသင်္ခါတာတဏနိကန္တနိနိဗ္ဗာန်နန္တိဆိုရပါလိအဲ့ဒီသင်္ကြန်ကိုအကျေဖွင့်ဆိုတော့အဘိဓမ္မာတဝိပါဒီကြီးပါဆရာကသင်္ကြန်ဆရာရဲ့အာဘောကိုဖွင့်ဆိုပြန်တယ်အဘိဓမ္မာတဝိပါဒီကြီးပါဆရာဆိုတာရှင်သူမလာသာတကယ်ပိဋကတ်လုံးပုံ၆ချောင်းနိုင်တဲ့ပုဂ္ဂိုလ်ကြီးယဟန္တာဒီပါတော့ရှင်းမွန်တဲ့ပုဂ္ဂိုလ်နော်မှန်ပါတယ်ဆရာအဘိဓမ္မာတဝိပါဒီကြီးပါတဲ့ကြီးပါရဲ့မြတ်သူအတော်ဆုံးသူအမော်ဆုံးသူအကျော်ဆုံးနဲ့အကောင်းဆုံးအဲ့ဒီဒီကကြဘာဖွင့်လဲဆိုတော့သင်္ကြန်ဆရာကဒီပါဠိပြောသွားတာပထမပိုင်းဒီပိုင်းဒုတိယပိုင်းဒီပိုင်းဖွင့်ရမယ်ပထမပိုင်းအလိုကတော့အရိယပုဂ္ဂိုလ်များဒီနိဗ္ဗာန်ကိုအာရုံပြုတဲ့ကျူးကျင်းကိစ္စပြီးပုံပြဒုတိယပိုင်းကတော့ကလျာဏပုတ္တရှင်သုရသောတပါဆိုတဲ့ပုဂ္ဂိုလ်များနိဗ္ဗာန်ကိုအာရုံပြုတဲ့အခါအာရုံပြုခြင်းကိစ္စပြီးပုံခွဲရယူကြတာဟောဒီသင်္ကြန်ကိုပဲအပြိမတ်တာဝိပါဒိတရားဆရာထပ်ဖွင့်ဒါသတိပဲကညာလေးလားသိစိကတာဗန္တိအိမိနာနိဗ္ဗာဏတတဏအရိယပုဂ္ဂလနာသိစိကသိတတံဓာတိတံသတိပဲကညာလေးလားသိစိကတာဗန္တိအိမိနာသတိပဲကညာလေးလားသိစိကတာကပူသောဤသိစိစကားပတ်ဖြင့်နိဗ္ဗာဏကနိဗ္ဗာန်ကြီးကိုတတံအရိယပုဂ္ဂလနာထိုးထိုးအရိယပုဂ္ဂိုလ်အပေါင်းတို့သိစိကသိတတံသိစိကนี้อาภิเญญหมอกปูจินกฤษดีดีอภิโกตัตติตาปะดีขอดีทีไอ้ปาลีอ่ะก็ติอยู่เสียซูว่าตะจังออกบ่อุเดปฐมบายอ่ะတော့แม่ญาปูญญาย่าได้อริยะปุคคุญญานิพพานอารุจีจินกฤษดีบုံปะตัวราเด้หูล่ะมามาเลยจ้ะถ้าในดุติยาบายก็เด้แม่ก็พระมารณะพุทธังสุดะปุจจาก็เด้ไอ้สึกาก็ติอยู่เสียซูว่าตะจังออกบ่อุเดကလျာဏပုဒ်ရှင်သုရသောတမဆိုတဲ့ပုဂ္ဂိုလ်များနိဗ္ဗာန်ကိုအာရုံပြုတဲ့အခါမှာအာရုံပြုခြင်းကိစ္စကြီးပုံလေးပြဒါမေကဖလာမာရမဘူတံဒီသိမိနာမေကဖလာမာရမဘူတဟူသောဤပဖြင့်ကလျာဏပုဒ်ရှင်နာနံကလျာဏပုဒ်ရှင်ပုဂ္ဂိုလ်ဤဝါကလျာဏပုဒ်ရှင်သုရသောတမပုဂ္ဂိုလ်ဤအနုမာနသိတ္တတာအနုမာနအားဖြင့်မျက်မှောက်ပြုခြင်းကိစ္စကြီးကြီးအဖြစ်ကိုတတိတာပြပြီးဟောဒီစီဟောသူသိอยู่စကားဟူဒီသိอยู่ဖွင့်ဆိုသွားတဲ့အဘိဓမ္မာတဝိပါဒီတီဃာဆရာတခါထပ်ပြီးတော့အကျေဝေခံပြမရှင်းလားရှင်းလားဒါတို့လူကြီးကဘာအရေးကြီးလဲဆိုတော့ရှင်းလားသိอยู่ဆရာလည်းပြောသွားတယ်ပါဠိတရက်သိอยู่ဆရာလည်းဘုရားဟောတဲ့ဒေသနာယူပြီးတော့ဖွင့်ထားတဲ့သိอยู่သူကလည်းအနုရုဒ္ဓဆရာဘုရားလက်ထက်ကအနုရုဒ္ဓနိဗ္ဗာန်တော့ရှင်းမင်းခါတဲ့ပုဂ္ဂိုလ်ပုဂ္ဂိုလ်ဒီပုဂ္ဂိုလ်ညဘုရားဟောဒေသနာယူပြီးတော့သိอยู่ကြရဲ့လို့ပြုသွားတာသူရဲ့ကျမ်းလက်မှာသူပဲနိဗ္ဗာန်ကိုမျက်မှောက်ပြုဖို့ပြုနည်းနှစ်နည်းချပြီးတော့ပြသွားတနည်းကတော့အရိယပုဂ္ဂိုလ်များမျက်မှောက်ပြုတဲ့နည်းတနည်းကတော့ကလျာဏပုဒ်ရှင်သုရသောတပန်လို့မျက်မှောက်ပြုတဲ့နည်းနှစ်နည်းပြအဲ့ဒီမျက်မှောက်ပြုနည်းနှစ်နည်းချပြဆိုရက်နိဗ္ဗာန်ထင်ရှားမရှိဘဲနဲ့တော့မပြတန်ရာဟာမှန်ပါလားကြာနိဗ္ဗာန်တကယ်လုံးလုံးဘာမှမရှိတဲ့နေလိုမီးခိုးလိုသာအဘာဝပညာနတ်ပြပညာကြီးအနေအချင်းဘာမှမရှိဘူးဆိုလို့ရှိရင်မျက်မှောက်ပြုကုန်ပြူနီးလီးချပြီးတော့နှစ်နည်းနဲ့စားအပြည့်ဟောကြပြောကြမလို့လူတွေလားလို့ဥစ္စာ
่ถ้าไม่ใช่ในแบบเยอะมากอยู่ดูผิดผิดเลยล่ะผิดบ่าวจ้ะผิดก้องเลยล่ะผิดก้องบ่าวจ้ะมาท่านเนาะถ้าไม่ชิวสุดแต่เดียวมันอารมณ์อยู่ผิดแกผิดบ่าวจ้ะถ้าไม่ชิวสุดเลยอารมณ์อยู่ผิดแกผิดบ่าวจ้ะอารมณ์อยู่ผิดแกผิดบ่าวจ้ะถ้าไม่ชิวเว้ยเนาะมาๆเลยจ้ะสิมาอารมณ์อยู่ก้องนี่ก่อนเนาะมาๆเลยจ้ะดาเนี่ยตีอยู่เสียเปล่าเลยสึกอันนี้อ่ะพี่นิสิกะไล่ดัดดาอนิมานะไล่ดัดดาญัมมอกีนี่นิวีบามีฮ้อสุดะนิบานตะเกยยินไหนดีล่ะยินไหนมาอูจ้ะยินไหนบ่ยินไหนมาอูจ้ะตำนานเทศะได้อำนาจจักละเนาะมามาละจ้ะเอี้ยกูเว้ยตีกาเสียฉะพี่รอนิลูเสียปฐมสกะตะจำบุอริยะปุคคุญะญัมมอกีนี่กิจาปี้บုံปะดาดุติยะสกะก็รอကလျာဏပုတ္တိရေသီလသောတာပပုဂ္ဂိုလ်များမျက်မှောက်ပြုခြင်းကိစ္စကြီးပုံပြတာဆိုတော့ပိုးရှင်းတော့လားရှင်းလားဟုတ်လားသိလို့ဆရာစကားရဲ့ထုံသိလို့ကြာခတ်ဖွင့်နဲ့ဒီဓမ္မနာဝိပါံဒီတရားဆရာစကားရဲ့ဖတ်တာပြပေးတော့ကြအရှင်းရဲ့မဟုတ်လားမှန်ပါရဲ့ဆရာခိုင်လုံးလားခိုင်လုံးပါရဲ့ဆရာအဲ့ဒါတို့လူကစဉ်းစားမယ်စဉ်းစားမယ်ပထမပရမတ္တတရားလေးပါအခြေခံနဲ့ကြားလာခြင်းခါရဲကနိဗ္ဗာန်ကြီးမရှိဘူးလို့မမြင်နိုင်ဘူးတကယ်ထေရှားရှိနေတာဆိုတာသိရပြီမမြင်နိုင်တော့ဘူးတေချာအကျဉ်းလားရှင်လားအခုအဲ့ဒီထေရှားရှိနေတယ်ဆိုတော့အသိဉာဏ်နဲ့မှထပ်ပြီးတော့သူသင်္ကန်းတွေသိနေကြတယ်သိယူကြတယ်မှာဆိုတော့ဒီပါဠိရဲ့တဲ့အကြီးရှိနေပြီဒိဋ္ဌါကိုအာရုံကိုပြုပြီးနှစ်နိစ္စခွဲကြပြီးဟောသွားဒိဋ္ဌါအာရုံကိုပြုပြီးနှစ်နိစ္စခွဲကြပြီးတော့ဟောသွားတော့ပြောသွားတော့ကအကယ်တည်းနိဗ္ဗာန်ကြီးသူသင်္ကန်းကလူဟာပြောတယ်လေလိုမျိုးလိုဘာမှမရှိတဲ့တရားကြီးရှင်နဲ့အာရုံကိုမဖြစ်အာရုံပြုရလဲမလို့အာရုံပြုကိုပြူနီးလဲသိချပြီးတော့နည်းနည်းစားပြေခေါ်ကြအကြောင်းမရှိဒီလိုပါမှဒီစင်းရပါနော်မှန်ပါလေဆရာအဲ့ဒါဒုညအပြင်ပြည့်လို့ကြရရင်ကိုယ်ချင်းချင်းလဲစီတော့ကိုယ်ချင်းလဲတိုင်တယ်တိုင်ရတတ်ပြီးတော့စဉ်းစားပြီးတော့အလုပ်လဲလုပ်ပြီးအကယ်တမ်းဒီရှင်ဘုရားကြီးမရှိဘဲနဲ့ရှင်ဘုရားကြီးအာရုံပြုပါရဲ့ဆိုလို့ဖြစ်မလားဟုတ်လားမှန်ပါလေဆရာအကယ်တမ်းဒီငါအဖေမရှိဘဲနဲ့นี่คืออารมณ์อยู่ไปสึกกูได้สู้สึกกูรู้ขึ้นมั้ยล่ะอารมณ์อยู่ขึ้นมั้ยล่ะถูกล่ะมันได้แซ่งาอเมริกีเว้ยเนี่ยนี่มีอารมณ์อยู่ไปสู้อารมณ์อยู่ขึ้นมั้ยล่ะเข้าสิเนาะถูกล่ะมันได้แซ่ขึ้นมั้ยล่ะขึ้นแล้วครับอารมณ์มันไม่ขึ้นเว้ยเนี่ยอารมณ์อยู่ขึ้นก็มามั้ยล่ะไม่ขึ้นก็มาครับถูกล่ะวะมันได้แซ่ถ้าได้ตัวได้ตัวได้ถ้าได้อารมณ์อยู่บ่อยู่นี่นิดๆซะคว้าได้ฮ้อสู้ได้อ่ะนิพพานนี่ตะแกเทศาสิได้เตียอยู่ก็ไม่ปัดแล้วล่ะปัดแล้วครับเอ็นน่ะจะละမြတ်မောင်ကြီးနည်းနည်းအာရုံကြီးနည်းနည်းဘုရားကိုယ်တော်မြတ်ဟောသွားမှာဟုတ်ပါနော်မှန်ပါရဲ့ဆရာဘုရားကိုယ်တော်မြတ်ကအာရုံကြီးဝင်ကြီးနည်းနည်းဟောသွားဆိုတဲ့အနိဗ္ဗာန်ဒီတကယ်ရှိအဲ့ဒါအနိဗ္ဗာန်တစရစနဲ့မရှိပါဘူးဆိုတဲ့စကားကိုအလကားလို့အားလုံးမနားလည်မှုရှိအောင်တကယ်သင်္ချာရှိတဲ့အချက်ကလေးတွေအလက်ကလေးတွေခက်လေးတွေခက်ငယ်တွေစာပြရတော့ပါနော်မှန်ပါရဲ့ဆရာခက်လေးတွေခက်ငယ်ဆိုတော့တရားမသိတဲ့ငယ်တွေမရှိပါဘူးဒါပေမဲ့အတိတ်ရဲ့ပေါ်လွန်နာလေးတွေကအသေးထားပေါ့ကနော်မှန်ပါရဲ့ဆရာဒီလိုလေးတော့ပေါ်လွန်ဘူးလားပေါ်လွန်ပါရဲ့ဆရာပေါ်လွန်ပါလေဒါစံတတ်တဲ့မိမသားများအစားကြီးပြီးနေပါအဲ့ဒါဒုလူကဒီလိုတက်လာတာရတာလေးတွေပြန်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 ပြီးတော့အခြေခံနဲ့ကြက်ကြက်ကြီးစဉ်းစားပြီးစဉ်းစားပြီးတော့ပုံညာနဲ့လည်းရှင်းရှင်းလာပြီးရှိရတော့အမှန်ပဲဝင်ခန်းရှိလို့ရှိနေတာငါမပြောတတ်လို့နိဗ္ဗာန်တကယ်ခင်းရှားရှားကြီးရှိရတော့အမှန်ပဲလေအဲ့လိုရဲတင်လာပြီနော်မှန်ပါရဲ့ဆရာအရှိမရှိတော့အရှိမရှိတော့ငါမှမရောက်ဘူးတော့ပြောတာမှလည်းကွာဒါမတိုးလားကွာတော်ပါရဲ့ဆရာတော်သေးလေလီကိုမှဆိုင်မတိုးလားတော်ပါရဲ့ဆရာလေလီကိုတကယ်ခင်လဲအပေရင်နေဦးတော့လေးတို့များလည်းကြည့်ရကြည့်ရတာရှိနိဗ္ဗာန်များလေလိုနီးကိုလိုပဲတကယ်ခင်အဖြစ်ဘယ်နဲ့မလဲအပေနဲ့မှာအဲမှတ်တာမှတ်တာသေကင်းကြည့်နေတော့ပေါက်တာကြအဲ့လူသားမျိုးနားလားနားလားအဲ့တော့မြင့်တဲ့တက်ကြီးလေနဲ့မိဖို့နဲ့လေလိုမိဖို့လို့ဘာမှမရှိရအဘောဝပြင်းရလက်တိပြင်းရသဘောယူတာမှားကျင်နေမှာမောက်ကျင်နေမောက်သူတို့တော့မှလက်မှမပြီးဘူးဘုရားကျတော့သူတို့ဒီလိုပြောရလားပြောရပါဘူးပြောရလားပြောရပါဘူးဘာပြောရလဲကဘုရားအထိတ်တွေကြတော့မိရှင်ဖတ်တဲ့ဆရာသမားအထက်စကံကြီးသင်ကြပြတာလည်းဘုရားရဲ့အထိတ်တွေသူတို့တော့နားလည်မို့လားနားလည်ပါဘူးအဲအထိတ်တွေနားလည်တော့သူတို့ဘုရားတော့မပြင်းမရဘူးလားမပြင်းမရဘူးဘာပြောရလဲမပြောရဘူးတို့ဘုရားကဘာလို့ရှိလို့လီးဖို့လိုတာကွာလို့ပြောရလားပြောရပါဦးဗျာခဲကျဲရလဲကဘုရားရဲ့အတိတ်ပဲကြတော့တော်ကြီးကြည့်ရဘူးကွာနော်မှန်ပါလေဗျာနိဗ္ဗာန်ရဲ့အတိတ်ပဲကြတော့လည်းလည်းပပကမပြီးတော့နိဗ္ဗာန်ကြတော့ပြောရတယ်ဘာလို့ရှိလို့လီးဖို့လိုလဲတာမိုးမရှိတဲ့လူတွေဒီလိုလုပ်ဘူးနော်မှန်ပါလေဗျာဒါကြီးကသူတို့မကြည့်လို့တာကွာနိဗ္ဗာန်ရဲ့ဘုရားက
ตับน้าเรื่อยๆจะเลยอาจจะเรียกคนนี้จะดูน้าเลยถ้าอย่างเอ็งรู้ตัวก็ใช่ยังไม่กังวลตามรู้มาช้าเองเลยตัวก็ใช่สักงานเยอะเลยลีน่าจะรู้พยายามจะรู้เลยตัวก็ใช่จ้ะพยายามไม่ยุ่งเลยอันนี้อะไรตัวเราเยอะเลยปกติจะวุ้นกันเลยก็เป็นเรื่องง่ายๆละมันอะไรกันไม่ยันจะดูดีที่รู้มาต่ออภิเษกเลือกทำบุญตอนนี้ก็จะคนเดียวดีตอนลีลีก็จะเกิดที่เนี่ยเบรนเนื้อหุ่นลีลีนี่วันนี้ก็ถูกดีดีแต่ลีไงดีกว่าไงอารมณ์ยังแต่แกไม่ต้องที่เนี่ยเทนอ่ะเที่ยวนี้เที่ยวไปแล้วดีกว่าที่รู้ลีลีกว่าจะเอามาชิวลีลีเอ๋อผู้เบรนเนื้อเสียเอามาเนาะมามาเลยจ้ะตอนนี้จะจะมาบอกว่านี่วันเดียวมาลูพยายามมาลูดีเด็ดเนาะมามาเลยจ้ะเอ๋อมาเด็ดแต่ยังไม่รู้งานวิ่งงานจ้าเลยสิ่งเดียวพยายามจะคุยยี่สิบอุบุสรพยายามยี่สิบอะไรบุเด็ดพยายามจะคุยดีจ้าดีดีพยายามจะคุยไม่รู้เบรนมันดูสระมาเอออาตุลีอะไรทุกบัดดีเจไปไปดีเจก็รู้ว่าในกำมือตัวอีกเขาจะตรงสุดว่าเลยอาการนายกเกี่ยวกับเรื่องนี้เป็นสิบวิญญาตามไปกรอบยาอีกลูได้ลูได้นี่บางทีพยานเด็กใครเนี่ยเปล่าพยานแกไปเว้ยยี่สิบว่าคงยี่สิบดีที่ยี่สิบมาคงเนี่ยอาศัยเนี่ยคงยี่สิบเลยสุดเลยอาทิตย์เวลาพอทุยเองไอ้เรื่องนั้นจะจีเลยแต่แกเสียงนั้นเราได้ทัดทัดนั้นเลยที่อยู่ลีซ่าจะได้พูดกับมันเนี่ยเลยพยายามสิ่งเดียวปกติเนี่ยลูกเอ๋อเสียดีวิบากมีอายุยี่ปีวันเลยแม่สุดเลยอันนี้อาบิอารมณ์ก็ดูดูงางาตัดตัวเนี่ยลูกธรรมดาพลันนาเลยด้วยปีมาเจมาเลยเช่นยาบาซีแต่นี่อาบิเลยยินดีกับคนเจริญอัจฉริยะอยู่ในนั้นลูกเสกโคจารุเสียพยายามเสกโคเลยเจริญลูกเสมออาวุลมะกงเนี่ยอายุรุ่นยาเลยเนี่ยจะบาซีสุดเลยเสียนาอาบิคนเจริญสิพยานเนี่ยไม่กันเสกโคลูกเยี่ยวาระเวทนาวาระเนาะมามาแล้วจ้ะไอ้สายเลยดีชาละติโชเปียนแล้วพาเปียนไม่ดีวะตะชูแล้วมีผู้จองยอดกระสนะหมองทุบละซ่าทุบละก็เลยเปียวดาไม่อยากได้ปกูเนี่ยสิละดีมาลาตางาไอ้กระโลกเนี่ยซ่าเนี่ยลีได้มาตายงาซ่าเอ็มนั้นเปียวดาเนาะมามาแล้วจ้ะงาละตันนี่ละทีละวีไปละตะแกตันบุสิเดลูกตำบูชีมาปีใหม่สุดเลยปีนี้ตำบูงาวีบีละดีเหรอแล้วตำบูชีเนี่ยสานเลยสุดละสานเลยปีจ้าปะยังไงยังกูรู้เนี่ยอาเซียนดีอะคุณลีเดียจ้าละว่าจะอาเซียนดีอะปีหลังยานะอาเซียนดีอะเอเชียอาเซียนดีอะปีหลังยูบาอาเซียนดีอะนั่นแหละนั่นแหละไอ้ที่อาเซียนดีอะเรื่องนี้เราเลยไอ้ที่มาพอทุกจ้าละเอ็งน่ะเอาจังสามลีจ้าจีโนไม่เชื่อเชื่อกันลามีเลยตอนนั้นเนี่ยเนี่ยรีกว่าอย่างนั้นเลยเอ็มนั้นนับวุ้ยเลยไอ้ที่ฟิวดีที่ยิงว่าซาว่าซาว่าซาอุลเลจักว่าซาเซียบลาวดังคนเดินนะคุณโอเบต้าเทน่ามาตีละว่าซาว่าว่าซาว่าซาอุลเลจักว่าซาเซนเดียว่าซาเอว่าซาอุลเลจักเอว่าซาเซนเดียแล้วเขาเรียกคนนั้นสักมาลุงยูว่าซายูว่าซาอุลเลจักลูรบาร์เดลุงเกว่าซาเซนเดียที่เราลงคนนี้เนี่ยว่าสักการ์นั่นแหละนั่นแหละสักการยูยี่ปีนี้เนี่ยลูกเอ๋ยที่เนี่ยเด็กสักการ์รอเย่จังหวีอาวบย้อนลูกเขาลงมากงในก็คงจะยุ่งเสียสักการ์รอเย่สักการ์ลูกเหลือต้องยังว่าจ้ะญาณอะไรที่ลูกเอ๋ยญาณญาณวิลาบละญาณอสิงเดียญาณตุ้ดงานาลูกสาวเด็กทุกเกลมอญาตอนญาญาณวิลาบละตัวบ้านเราเนี่ยมันไหนสาวมาจีเนี่ยสามญาติเนี่ยญาติเลยญาญาณอสิงเดียจังหวีอาวบย้อนลูกเขาลงมากงในก็ญาณดอลูกต้องยังเหลือต้องยังว่าจ้ะไอ้ดีแต่ดีรู้ได้ตัวอยู่บ้านแล้วดีรู้ได้ตัวแต่ละอาศัยเรียนเลี้ยงลูกคนไอ้ที่จะมาเลี้ยงเลี้ยงข้อทุบีได้สิบาทเลยไม่ใช่แล้วพี่อาจจะอย่างนั้นเดี๋ยวเราคงได้ยินเสียงเล็กๆสิ่งนี้ที่ไอ้ที่พี่อาจจะกูเจ็บอยู่สิคู่จ้าแต่มาดามเฮียเดลพยานนะสูพยานดีสิคู่ระเนี่ยดูนะมามาเลยจ้ะในวันนี้พยานดีรู้พี่อาจารย์ถ้าอย่างพี่สาวนี่เลี้ยงเสียเลยมาบอกเลยมาบอกดีบุรุษที่เราพยานยืนยันเป็นคนเราบุรุษพี่สาวนี่เลี้ยงไม่รู้น่าเลยที่ที่เรียนเลี้ยงอีกองค์เจดีย์เลยที่นั่นเลยไล่เด็กดูสิโคจรกุฎูดีอะไรเลยพวามีอะไรตามพุทธะพุทธะคุณะอาเซนดีอะธรรมะคุณะอาเซนดีอะตาคุณะอาเซนดีอะเลยอาเซนดีอะปุ่งเนยทุกวันในบ้านคุณะอาเซนดีอะตุลีร้างดูอาเซนดีอะเลี้ยงเนยทุกวันถ้าอย่างอาเซนดีอะจะมีอาวุธยนต์หรือฮอลล์มาโกงในเนี่ยกองเจดีย์เราเนี่ยพิจารณาดูดูในบ้านตาจีโก้จะมีอาวุธยนต์หรือชิมุนเนี่ยปุ่งกูสิโคเนี่ยปุ่งกูปุ่งเนี่ยปุ่งกูเลยကျန်စီအောင်ပြောလို့ခေါ်လို့မကုံတော့အစိမ်းကြီးဝိပါကမျိုးအကျိုးရင်းတရားတွေရပါတယ်
ผู้กลางตรีนาไปกันสนิทดีบ่กว่าเนาะมาแล้วจ้ะที่ได้จ่ายมาเว้ยลูกเอ้อละจังที่พระยิคูยิได้เจ็ดนายจูดาไปเจ็ดจ้ะบ่าทุ่งเลยจีจินเนี่ยอะเล่เล่ชีจินเนี่ยสรุปจริงที่พระยิคูเจ็ดพี่รอนี่เนี่ยอาจารย์เลยชิคูจ้ะบ่าตําแหน่งตําผู้ชื่อพระยิคูเนาะมาแล้วจ้ะเอ้อละได้นี่มาจังเนี่ยปัดเลยตําผู้ชื่อเนี่ยอคันนี้တော်ကပြောတယ်တက္ကလက်ဆရာတရားဥပအောင်ဒီသိမှုဆရာပြထားတဲ့ပါဠိကိုပဲဗိမာနဝိပါမိတီဃာဆရာကအကျေခန့်မှန်ပြီးပြလိုက်တော့ဒီသိမှုဆရာပြောထားတဲ့စကားနှစ်ပိုင်းဟာပထမပိုင်းကတော့အရိယပုဂ္ဂိုလ်ညာနိဗ္ဗာန်အာရုံကြည့်တဲ့ကိစ္စပြည့်စုံအထိတ်ပဲပြတာဒုတိယပိုင်းကတော့ကလျာဏပုတ္တိသုလသောတာပန်ဆိုတဲ့ပုဂ္ဂိုလ်များနိဗ္ဗာန်အာရုံကြည့်တဲ့ကိစ္စပြည့်တယ်ဆိုတဲ့အာရုံကြည့်ခြင်းအာရုံကြည့်နည်းနည်းနဲ့စားပြီးပေါ်ထုတ်ပြီးတော့ပြသွားတဲ့စကားပါလို့အဘိမတဟုပါဒီကဆရာပြောလို့ကောနော်မှန်ပါရဲ့ဆရာအဲဒါကြောင့်တတိမေကညာလေးနဲ့သစ္စိကတ္တဗန္တိအိလိနာနိဗ္ဗာန်တတန်တအရိယပုဂ္ဂလနာသစ္စကသိတ္တံဓတိတံဟောတိပြီးတော့မေကဖလနာမာရမနာဘူတံတိအိလိနာကလျာဏပုတ္တုဇနနာအနုမနာသိတ္တံတတိမေကညာနာညာလေးနဲ့သစ္စိကတ္တဗန္တိအိလိနာသုမေကညာလေးနဲ့သစ္စိကတ္တံဟူသောလေလို့ဆရာကြီးပထမစကားအဖြစ်နိဗ္ဗာန်ကနိဗ္ဗာန်တက်ကြီးကိုဟောနိဗ္ဗာန်ဘုံတန်းကြီးကိုတဏ္ဍအရိယပုဂ္ဂလနဲ့ထိုးထိုးအရိယပုဂ္ဂိုလ်ပေါင်းလို့သိစိတ်ကသိတတ်တာညာနဲ့ဆရာကြီးမြေဝါရှင်နဲ့ရှုမြင်၍အာရုံကြည့်တဲ့ကိစ္စကြီးကြီးဖြစ်ကိုဓာတိတံပြပြီးဟောဒီဖြစ်မေကဖလနာမာရမနာဘူတံဒီအိမိနာမေကဖလမာရမနာဘူတံဟူသောဥပဖြစ်ကလျာဏပုတ္တုဇနနာကလျာဏပုတ္တုရဲ့ပုဂ္ဂိုလ်တွေဝါသုလသောတာပုဂ္ဂိုလ်တွေအနုမာနသိတ္တတံအနုမာနမြတ်မဆရဲ့အာရုံပြုတဲ့အာရုံပြုခြင်းကိစ္စကြီးကြီးဖြစ်ကိုဓာတိတံပြပြီးဟောဒီဖြစ်အဲဒီလိုဆိုတော့ပြေးချကြည့်။အော်တရားဆရာကနေ့ယူစကားကိုတခါထပ်ပြီးထောက်ပံ့သွားတယ်။နေ့ယူဆရာပြောတဲ့ပထမစကားကတော့မဉ္ဇဉ်ပုံညာရာပြီးသားအရိယပုဂ္ဂိုလ်များသည်ထိုနိဗ္ဗာန်ဘုံတန်းကြီးနိဗ္ဗာန်တက်ကြီးကိုအာရုံပြုတဲ့နေရာမှာအာရုံပြုခြင်းကိစ္စကြီးပုံပြဒုတိယသိလို့ဆရာရဲ့စကားတော့တခြားမဟုတ်မညာပူညာမရသေးသောမညာပူညာရအဆဲဆဲရလက်တံသောမဲ့လောင်းပူလောင်းခေါ်ကြတဲ့ကလျာဏပုတ္တိသုလသောတာပုဂ္ဂိုလ်တို့နိဗ္ဗာန်ကိုအနုမာနမြတ်မဆာ၏အာရုံပြုသောအနေအားဖြင့်အာရုံပြုခြင်းကိစ္စကြီးကြီးဖြစ်ကိုပြရဲလေဒီနေရာစကားလည်းခုနော်မှန်ပါရဲ့ဆရာဒီတော့ခိုင်လို့လားခိုင်လို့ပါရဲ့ဆရာဟောနိဗ္ဗာန်ဒီတကယ်ရှိတဲ့တရားကြီးပဲလေမရှိဘူးလို့ညင်းလို့မဖြစ်တော့ဘူးဒါကြောင့်ပြည့်လို့ဆရာလည်းဒီကားဆိုတာထိုပြည့်လို့ကိုထပ်မှန်ပြီးတော့အကျဉ်းဖွဲ့ဆိုတဲ့ဗိဓမ္မာတဟုပါပြီတီဃာဆရာလည်းတခါထပ်ပြီးတော့ဖွဲ့ပြပြန်နေအာရုံကြီးနှစ်နည်းလို့နော်မှန်ပါရဲ့ဆရာဒါဖြင့်ဒီသိလို့ဆရာနဲ့ဗိဓမ္မာတဟုပါပြီတီဃာဆရာကဒီဆရာလေးကဒီအာရုံကြီးကိစ္စနှစ်မျိုးနဲ့စခေါ်တာသူရဲ့သဘောအတ္တရောမတိအနေအချင်းပြောရလားဆိုတော့မဟုတ်ပါဘူးတဲ့ပါဠိတော်တက္ကရာနဲ့တည့်ရှိပါတယ်လေဘုရားကိုယ်တော်ကခေါ်တဲ့ပါဠိတော်နဲ့တည့်ရှိပါတယ်လို့နော်မှန်ပါရဲ့ဆရာအဲဒီလိုတည့်ရှိတဲ့စကားယူပြီးတော့အကျဉ်းအဖြစ်ရေးသားတော်မူသောသိလို့ဆိုတဲ့ကျမ်းပါလေကြူချဖြည့်ပြီးတော့ဟောရင်းရေးသားရင်းဖြစ်ပါတယ်။ဒါကြောင့်ဒီအာရုံပြုနည်းနှစ်နည်းကိုသင်္ကေတရှားရှားပြောပြပလာတာပါဠိတော်ရောတီဃာရောရေးသားထားတာထောက်စာတော်အချင်းနိဗ္ဗာန်ဆိုတဲ့တရားကြီးကြီးလေလုံးပြီးကိုလို့ဘာမှမရှိဘူး။ဘာမှမဖြစ်ဘူး၊နတ်ကြီးပညာအတော်ပညာပဲဆိုတဲ့အလုံးလဲအချော်ချော်ယူထားတဲ့ပုဂ္ဂိုလ်များရဲ့စကားဒီလမ်းလမ်းမှာမဟုတ်၊ယုတ်ကြီးမရှိတဲ့စကားတွေပဲဆိုတာတို့လူစုကလည်းပြက်ပြက်တလားနားလည်လို့ရောက်ပေါ့ကောနော်မှန်ပါရဲ့ဆရာအဲဒါကြောင့်အရိယပုဂ္ဂိုလ်ရဲ့နိဗ္ဗာန်အာရုံပြုနည်းကတော့သစ္စာသိတ္တတံဤကလျာဏပုတ္တိရှင်သုလသောတာပန်ဆိုတဲ့ပုဂ္ဂိုလ်ရဲ့အာရုံပြုနည်းကတော့အနုမာနသိတ္တတံဤမှန်ပြီမှန်ပြီဆရာ